ܚܙܝܢ̈ܐ ܡܘܚܒ̈ܐ، ܫܠܡܐ ܠܘܟܘܢ. ܐܢܐ ܝܘܢ ܕܝܘܝܕ ܐܠܒܙܝ، ܒܐܬܝܐ ܝܘܢ ܥܡܘܟܘܢ ܒܚܘܪܙܐ ܚܕܬܐ ܡܢ ܡܕܝܢܬܐ ܕܣܢ ܗܘܙܐ، ܟܠܝܦܘܪܢܝܐ. ܓܘ ܕܐܗܐ ܬܦܩܬܐ ܐܘܡܬܢܝܬܐ، ܬܦܩܬܢ ܝܠܗ ܥܡ ܡܝܩܪܐ ܝܘܢܕܡ ܟܢܐ، ܢܛܪ ܐܪܙܐ ܕܙܘܥܐ ܘܩܝܘܡܐ ܕܐܘܡܬܢ ܓܘ ܦܪܠܡܢ ܕܥܝܪܩ. ܡܝܩܪܐ ܝܘܢܕܡ، ܒܪܘܟܐ ܝܘܚ ܐܠ ܝܘܡܬ̈ܐ ܕܫܒܥܐ، ܕܐܝܟ ܕܦܘܪܡܝ ܠܢ ܩܕ ܪܒܐ ܡܢܬܝܢ̈ܐ ܝܗܘܘ، ܘܒܪܘܟܐ ܝܘܚ ܚܕܐ ܐܚܪܬܐ ܩܐܠܘܟ ܫܩܠܬܐ ܕܢܛܪ ܐܪܙܐ ܕܙܘܥܐ. ܒܣܝܡܐ ܪܒܐ، ܗܘܐ ܒܪܝܟܐ ܠܟܠ ܣܢܕܢ̈ܐ ܕܙܘܥܐ ܘܡܚܒܢ̈ܐ ܘܒܢܘܢ̈ܐ ܕܐܘܡܬܢ، ܐܢܝ ܕܝܢܐ ܒܫܒܝܠܐ ܐܘܡܬܢܝܐ ܫܪܝܪܐ. ܝܗܘܐ ܚܕ ܡܫܪܝܬܐ ܝܢ ܚܕ محطة ܩܕ ܬܢܚ ܠܗ ܟܠ ܬܠܬ ܫܢ̈ܐ ܒܐܬܝܐ ܝܠܗ ܩܐ ܚܕܬܐ، ܬܢܚ ܟܠ، ܬܢܚ ܠܗ ܐܢ ܟܠ ܛܘܟܣ̈ܐ ܕܙܘܥܐ ܡܢ committee ܗܠ ܦܥܘܢ̈ܐ، ܗܠ leadership، central committee، ܘܫܒܘܩ ܡܢ ܬܚܡܢܝܬ̈ܐ ܘܬܚܡܢܬܐ ܒܘܬ ܐܘܡܬܐ ܘܒܘܬ ܙܘܥܐ ܘܒܘܬ ܡܛܘܪܢܘܬܐ ܕܦܘܠܚܢܐ ܐܘܡܬܝܐ. ܡܢܕܪܫ ܐܢܐ ܙܐ ܒܪܘܟܐ ܝܘܢ ܩܐ ܟܠ ܙܘܥܝ̈ܐ، ܟܠ ܬܒܝܠ، ܩܐ ܟܠ ܣܢܕܢ̈ܐ ܕܙܘܥܐ، ܩܐ ܟܠ ܐܘܡܬܢܝܐ ܫܪܝܪܐ. ܡܝܩܪܐ ܝܘܢܕܡ، ܗܠܒܬ ܐܢܐ ܒܚܙܝܐ ܝܘܢ ܚܕ ܓܢܒܪܘܬܐ ܩܕ ܐܠ ܝܘܡܬ̈ܐ ܗܘܐ ܠܗ ܓܘ ܡܕܝܢܬܐ ܕܒܓܕܕ، ܘܒܚܙܝܐ ܝܘܚ ܐܗܐ ܩܛܠܐ ܘܡܦܩܝܬ̈ܐ ܕܝܢܐ ܗܘܝܐ ܓܘ ܒܓܕܕ، ܩܕ ܪܒܐ ܡܢ ܠܘܡܕ̈ܐ ܠܐ ܒܥܝ ܥܒܕܝ ܠܗܘܢ ܓܘ ܒܓܕܕ، ܣܒܒ ܠܝܬ ܒܝܕܥܝܐ ܐܝܡܢ ܒܘܡܒܐ ܦܩܝܐ، ܝܢ ܐܝܡܢ ܚܕ ܐܢ missiles ܒܐܬܝܐ ܝܠܗ. ܐܝܢܐ ܕܡܓܕ ܚܕ ܓܢܒܪܘܬܐ ܝܗܘܐ ܩܕ ܐܠ ܝܘܡܬ̈ܐ ܗܘܐ ܠܗ ܓܘ ܒܓܕܕ. ܕܘܙܘܬܐ ܗܪ ܗܝ ܬܚܡܢܬܐ ܝܗܘܐ ܩܕ ܐܚܢܢ ܡܘܕܟܪܘܢ ܗܡܫܐ، ܣܢܝܩܐ ܝܘܚ ܐܚܢܢ ܙܐ ܥܒܪܚ رياضة روحية ܟܬܒܝ ܠܗ ܓܘ كاثوليك ܒܙܘܕܐ، ܩܫܐ ܕكاثوليك. رياضة روحية ܝܙܠܝ ܓܘ ܚܕ ܫܘܦܐ ܩܕ ܠܐ ܚܙܝ ܗܝܟ ܐܢܫܐ، ܐܚܟܝ ܗܘܝ ܒܠܗ ܘܒܠ ܒܪܘܝܐ، ܨܘܡܐ ܘܨܠܘܬܐ، ܘܩܕ ܡܕܥܪܝ ܠܗ ܚܕܬܝ ܠܗ ܗܝ ܪܘܚܐ ܕܗܝܡܢܘܬܐ. ܐܚܢܢ ܙܐ ܐܝܟ ܙܘܥܐ، ܗܪ ܢܝܫܢ ܗܘܝܐ ܝܠܗ ܫܒܘܩ ܡܢ ܢܝܫܐ ܐܬܪܝܐ، ܐܝܟ ܐܓܪܬܐ ܐܬܪܝܬܐ، ܩܕ ܐܚܢܢ ܒܢܘܢ̈ܐ ܐܨܠܝ̈ܐ ܕܐܗܐ ܐܬܪܐ ܓܘ ܡܕܝܢܬܐ ܐܪܫܟܝܬܐ ܕܒܓܕܕ، ܐܦܢ ܕܐܣܩܐ ܝܠܗ ܟܢܘܬܐ ܐܬܐ ܠܢ ܠܐܟܐ. ܐܕܝܘܡ ܠܐ ܝܠܗ ܦܝܫܬܐ ܐܚܪܢܐ ܕܘܪܪܐ ܡܙܝܢܐ، ܩܕ ܚܕ ܡܢܢ ܝܣܩ ܠܛܘܪ̈ܢܐ، ܗܘܐ ܗܙܪ ܩܐ ܡܘܬܐ، ܩܕ ܡܙܒܛ ܩܐ ܡܠܬ، ܩܕ ܝܠܗ ܗܙܪ ܩܐ ܡܘܬܐ ܩܐ ܐܘܡܬܗ. ܐܠܐ ܒܓܕܕ، ܗܝܟ ܐܢܫܐ ܠܐ ܡܨܐ guarantee ܥܒܕ ܠܗ ܓܢܗ، ܩܕ ܬܢܐ ܐܢܐ ܛܘܪܢ ܣܠܡܬ، ܦܠܛܢ ܣܠܡܬ، ܐܝܢܐ ܡܢܕܪܫ ܫܩܠ ܠܢ ܦܘܣܩܢܐ ܠܐܟܐ ܝܠܗ ܩܕ ܗܝ ܬܢܚ ܠܗ credibility، مصداقية ܙܘܥܝܐ ܓܘ ܐܘܡܬܐ. ܗܠܒܬ ܡܢ ܟܠ 20 ܫܩܝܠܐ ܚܕ ܝܘܚ 300 ܓܢܬ̈ܐ ܙܘܕܐ، ܩܕ ܓܘ ܐܬܪܐ ܚܕ 20 ܘܟܡܐ ܡܢ ܓܠܘܬܐ ܐܬܝܐ ܝܗܘܐ، ܡܢ New Zealand، ܐܘܣܬܪܠܝܐ، ܡܢ ܟܢܕܐ ܘܐܡܪܝܟܐ، ܡܢ ܝܘܪܘܦ، ܟܠܗ ܓܒܢ̈ܐ ܕܝܘܪܘܦ، ܠܢܕܢ ܝܠܗ، ܝܥܢܝ ܟܠܗ ܫܘܦܢ̈ܐ ܐܚܪ̈ܢܐ. ܐܝܬ ܚܕ 20 ܓܒܢ̈ܐ ܬܡܐ ܐܬܝܐ ܝܗܘܐ، ܩܕ ܒܠܟܐ ܕܐܢ ܬܡܐ ܬܢܝ ܗܘܐ ܩܐ ܒܢܝ̈ ܒܝܬܐ ܒܚܫܐ ܡܢ ܒܓܕܕ ܪܒܐ ܝܩܘܪܬܐ ܝܗܘܐ ܩܬܗ. ܐܝܢܐ ܪܒܐ ܪܗܬ ܐܬܐ ܠܗܘܢ ܩܐ ܝܢ ܐܪܒܝܠ airport ܝܢ ܒܓܕܕ airport، ܩܘܒܠ ܠܗ ܡܫܝܢܐ. ܐܕܝܘܡ ܗܝ group، ܠܐ ܗܝ ܚܪܬܐ، ܗܠܐ ܦܝܫܐ ܚܕܟܡܐ ܓܒܢ̈ܐ ܓܘ ܒܓܕܕ ܝܢܐ، ܩܕ ܣܩ ܠܗܘܢ ܩܝܘܡ̈ܐ ܡܢ ܐܡܪܝܟܐ ܘܡܢ ܐܡܪܚ ܠܗ ܟܢܕܐ ܘܣܟܢܕܢܒܝܐ، ܣܩ ܠܗܘܢ ܩܐ ܐܪܒܝܠ ܣܠܡܬܘܬܐ. ܐܝܬ ܝܗܘܐ ܐܓܪܬܐ ܐܘܡܬܢܝܬܐ ܐܬܪܝܬܐ، ܫܒܘܩ ܡܢ ܕܐܢܝ ܡܘܕܟܪܐ ܠܝ ܗܝ ܚܕܬܐ ܕܪܘܚܐ ܘܚܕܬܐ ܕܩܘܠܐ ܩܐ ܐܘܡܬܢ ܘܩܐ ܣܗܕܢ، ܩܕ ܐܚܢܢ ܝܘܚ ܒܫܒܝܠܐ ܕܣܗܕ̈ܐ، ܝܘܚ ܩܐ ܙܒܘܬܐ ܐܘܡܬܢܝܬܐ، ܠܐ ܝܘܚ ܬܚܡܘܢܐ ܡܢ ܡܘܬܐ ܝܢ ܡܢ ܢܘܪܐ، ܩܕ ܝܠܗ ܓܘ ܒܓܕܕ. ܕܡܓܕ ܝܗܘܐ ܚܕ ܬܢܚ ܠܗ ܦܣܘܥܬܐ، ܡܪ جرأة ܩܕ ܗܘܚ ܓܘ ܒܓܕܕ، ܩܘܪܒܐ 300 ܐܢܫ̈ܐ، ܫܒܘܩ ܡܢ ܢܛܘܪ̈ܐ ܚܕ 100 ܐܚܪ̈ܢܐ ܡܪܙܒܢܢ، ܩܕ ܐܚܢܢ ܩܐ ܟܡܐ ܝܘܡܢ̈ܐ، ܬܠܬܐ ܝܘܡܢ̈ܐ، ܓܘ ܕܐܗܐ ܡܕܝܢܬܐ ܕܒܓܕܕ ܩܛܝܪܚ ܓܘ ܦܝܦܠܓܐ ܕܒܓܕܕ، ܓܘ ܩܢܛܪܘܢ ܙܝܘܢܐ، ܫܒܘܩ ܡܢ ܕܐܢܝ ܩܕ ܐܝܬܠܢ ܚܕ ܦܢܝܬܐ ܪܒܐ ܓܘܪܬܐ ܝܠܗ ܩܢܛܪܘܢ ܕܝܢ، ܗܘܝܐ ܝܠܗ 60,000 square meter، ܝܥܢܝ 600,000 square feet، ܩܘܪܒܐ ܕ600,000 square feet ܝܠܗ، ܩܕ ܡܨܚ ܡܢ ܟܠ ܓܒܢ̈ܐ ܢܛܪܚ ܠܗ ܨܦܝܝ. ܐܝܬ ܝܗܘܐ ܦܘܣܩܢܐ ܦܘܠܝܛܝܩܝܐ ܐܘܡܬܝܐ ܘܙܘܥܝܐ ܬܢܚ ܠܗ، ܩܕ ܗܘܐ ܩܛܝܪܐ ܓܘ ܒܓܕܕ، ܓܘ ܕܐܗܐ ܡܫܩܠܐ، ܓܘ ܕܐܗܐ ܥܕܢܐ ܐܣܩܐ. ܪܒܝ، ܐܝܬ ܗܘܐ ܠܘܟܘܢ ܡܢ ܥܣܟܪܝܐ ܕܥܝܪܩ ܩܐ ܚܡܝܬܐ ܕܐܗܐ ܠܘܡܕܐ، ܐܝܬ ܗܘܐ ܠܘܟܘܢ ܢܛܘܪ̈ܐ ܡܢ ܥܣܟܪܝܐ ܝܢ ܦܘܠܝܣ ܕܥܝܪܩ؟ ܠܐ، ܢܛܘܪ̈ܐ ܓܢܢ ܐܚܢܝ ܬܡܐ ܐܚܪܢܐ ܐܪܒܥܐ ܗܕܡ̈ܐ ܓܘ ܠܘܡܕܐ ܝܘܚ ܗܘܐ ܩܕ ܝܘܚ ܗܘܐ ܗܕܡ̈ܐ ܓܘ ܠܘܡܕܐ، ܐܝܢܐ ministerial level ܟܠ ܚܕ ܡܢܢ ܐܝܬܠܗ ܢܛܘܪ̈ܐ ܓܢܗ، ܫܒܘܩ ܡܢ ܢܛܘܪ̈ܐ ܕܙܘܥܐ ܕܝܢܐ ܕܩܢܛܪܘܢ ܙܝܘܢܐ، ܒܠܟܐ ܕܐܢ ܡܐ ܠܙܡ ܗܘܝܐ ܗܘܐ ܚܕ 100 ܓܒܢܩܐ any time ܗܙܪ ܝܗܘܐ ܓܢܐ، ܠܐ ܝܘܚ ܣܢܝܩܐ ܠܚܘܟܡܐ ܩܕ ܐܬܐ ܢܛܪܢ. ܗܪ ܓܘܢܩܐ ܕܓܕܢ ܝܗܘܐ، ܕܝܝ، ܕܡܝܩܪܐ ܥܡܕ ܝܘܚܢܐ، ܕܪܒܝܬܐ ܒܣܝܡܐ ܡܢ ܣܪܓܘܢ، ܘܙܝܪ، ܐܢܐ ܡܝܩܪܐ ܣܪܓܘܢ. ܐܝܬܐ ܐܢܐ ܐܪܒܥܐ ܦܪ̈ܨܘܦܐ ܐܝܬܠܢ ܢܛܘܪܐ ܓܢܢ، ܟܠ ܚܕ ܡܢܢ ܡܠܝܢܐ ܝܢܐ، ܒܠܟܐ 20، 30 ܓܘܢܩ̈ܐ ܙܘܕܐ ܝܢܐ ܡܢܢ. ܐܝܬܐ ܐܢܝ ܡܠܝܢܐ ܝܗܘܐ ܩܕ ܢܛܘܪܘܬܐ، ܠܐ ܝܘܚ ܛܠܝܒܐ ܡܢ ܚܘܟܡܐ ܗܝܟ ܢܛܘܪܘܬܐ. ܐܠܗܐ ܢܛܪܘܢ ܪܒܝ. ܪܒܝ، ܚܕܟܡܐ ܡܢ ܒܢܝ̈ ܐܘܡܬܢ ܒܩܘܪܐ ܝܢܐ، ܡܢ ܥܕܢܐ ܕܫܬܐܣܬܐ ܕܙܘܥܐ، ܢܛܪ ܐܪܙܐ ܗܘܝܐ ܝܠܗ ܡܝܩܪܐ ܢܝܢܘܣ ܦܬܝܘ ܘܡܝܩܪܐ ܝܘܢܕܡ ܟܢܐ. ܠܝܬܢ ܚܕ ܐܚܪܢܐ ܡܨܝܢܐ ܝܠܗ ܩܕ ܐܗܐ ܫܘܦܐ ܫܩܠ ܠܗ؟ ܪܒܝ، ܐܘܡܬܐ ܡܠܝܬܐ ܝܠܗ ܡܢ ܛܢܢ̈ܐ، ܡܢ ܡܨܝܢ̈ܐ، ܐܢ ܠܙܡ ܗܘܝܐ ܐܝܐ ܚܕ، ܕܬܪܝ، ܟܠ ܐܡܘܬ̈ܐ ܕܝܢܐ ܩܝܡܐ ܓܘ ܕܘܢܝܐ، ܗܘܝ ܠܗܘܢ ܚܕܟܡܐ ܦܪ̈ܨܘܦܐ ܦܝܫܝ ܡܚ symbols ܓܘ ܕܗܝ ܐܘܡܬܐ ܝܢ ܓܘ ܕܗܘ ܪܚܛܐ ܬܢܚ ܠܗ. ܐܝܬܐ ܐܢܐ ܙܐ ܗܪ ܐܝܟ ܕܗܝ ܐܘܡܬܐ ܬܘܚܡܢܢ ܩܕ ܥܪܩܠܚ ܪܒܐ، ܐܝܢܐ ܥܕܢܐ ܕܗܡܙܘܡܐ ܝܘܢ ܡܢ ܓܘܢܩ̈ܐ ܕܝܢ ܓܠܘܬܐ، ܩܐ ܝܘܡܐ ܕܣܘܝܕܢ ܐܡܪܐ ܝܗܘܐ، ܗܠܒܬ ܫܡܝܥܐ ܝܘܢ ܡܢ ܩܕܡ ܥܕܢܐ، ܡܢ ܪܫܐ ܕܓܒܐ ܕܣܘܝܕܝܐ، ܩܕ ܐܬܐ ܠܗ ܫܘܪܟ ܠܗ ܡܢ ܚܘܝܐ، ܡܢ ܠܘܡܕܐ ܕPUK، ܩܕ ܡܘܕܟܪܗ 125 ܫܢ̈ܐ ܫܘܬܐܣܐ ܝܠܗ ܓܒܝܗܝ، ܐܝܢܐ ܐܝܢ ܝܠܗ ܪܫܐ ܕܐܫܬܐ، ܝܥܢܝ ܚܡܫܐ ܪ̈ܫܢܐ ܩܕܡ ܥܕܢܐ ܬܙܐ ܫܩܠܬܐ ܝܗܘܐ ܡܫܬܐܠܢܘܬܐ. ܡܥܢܝܐ average ܟܠ ܚܕ ܡܢܗ 25 ܫܢ̈ܐ ܓܘ ܣܘܝܕܢ. ܠܐ ܡܨܢ ܥܒܕܢ مزايدة ܬܢܢ ܐܢܐ ܒܢܝ̈ ܐܘܡܬܝ ܒܘܫ ܝܢܐ ܕܝܡܘܩܪܛܝܐ ܡܢ ܣܘܝܕܝ̈ܐ. ܟܕ ܣܘܝܕܢ ܝܠܗ ܚܕ ܐܬܪܐ ܫܘܬܐܣܐ ܘܠܝܬ ܠܗ ܟܝ ܐܬܪܐ. ܘܐܘܠܦ ܦܠܡܐ ܕܩܛܠ ܠܗܘܢ ܓܘ ܓܕܐ، ܐܘܠܦ ܦܠܡܐ ܥܒܝܪܐ ܝܗܘܐ ܡܢ 40 ܫܢ̈ܐ ܩܐ ܝܘܡܐ ܕܓܒܐ ܕܝܗ، symbol ܓܒܐ ܕܓܢܗ. ܐܝܬܐ ܠܐ ܝܘܢ ܒܝܕܥܝܐ ܒܢܝ̈ ܐܘܡܬܝ ܬܚܡܘܢܐ ܝܢܐ ܚܕ ܫܘܬܦܘܬܐ ܝܢ ܚܕ ܪܚܛܐ ܙܘܥܐ ܐܘܡܬܝܐ. ܙܘܥܐ ܐܘܡܬܝܐ ܦܪܝܫܐ ܝܢܐ ܡܢ ܚܕ ܫܘܬܦܘܬܐ ܓܘ ܚܕܐ ܡܕܝܢܬܐ. ܩܕ ܟܠ ܬܪܝ ܫܢ̈ܐ ܓܪܓ ܫܚܠܦ. ܐܝܬܐ ܐܢ ܫܚܠܦܬ ܠܗ ܟܠ ܬܪܝ ܫܢ̈ܐ ܡܥܢܝܐ ܠܝܬ ܠܘܟ ܚܕ ܐܢܫܐ ܡܨܐ ܓܡܥ ܐܢܫ̈ܘܗܝ. ܝܢ ܗܘܝ ܠܗ credibility ܓܘ ܬܪܝ ܫܢ̈ܐ ܘܐܚܪܢܐ ܒܣ ܝܠܗ credibility ܓܢܗ ܩܕ ܡܓܘܓ ܠܗ ܟܠ ܚܕ ܡܢܕܝ. ܗܠܒܬ ܐܚܢܢ ܗܡܫܐ ܗܝܡܢܘܬܢ ܕܝܡܘܩܪܛܝܘܬܐ، ܩܐ ܛܘܦܣܐ ܥܕܢܐ ܕܦܬܝܚܐ ܠܗܘܢ، ܩܐ 15 ܕܩܝܩ̈ܐ ܡܢܝ ܒܥܐ ܡܬܒ ܫܡܗ ܩܐ ܢܛܪ ܐܪܙܐ. ܥܒܪ ܠܗܘܢ 10 ܕܩܝܩ̈ܐ ܩܕ ܐܢܐ ܠܐ ܝܘܢ ܒܩܝܡܐ، ܩܕ ܒܥܝܢ ܚܕ ܐܚܪܢܐ ܩܐܡ. ܓܘܢܩ̈ܐ ܕܝܢܐ ܒܙܘܕܐ ܐܢ ܕܝܢܐ ܗܘܝ ܪܒܐ ܒܫܢ̈ܐ ܒܫܢ̈ܐ ܓܘ ܙܘܥܐ، ܫܘܪܐ ܠܗܘܢ ܒܚܝܠܐ ܚܪܙܘܦܝ ܩܕܡ ܠܗ ܕܡܬܒܝ ܫܡܗ. ܫܘܪܐ ܠܗܘܢ ܐܚܪܢܐ ܟܠܗ، 300 ܐܢܫ̈ܐ ܝܬܝܒܐ ܝܢܐ، ܩܘܪܒܐ 270 ܓܢܬ̈ܐ ܗܙܪ ܗܝ ܥܕܢܐ. ܫܘܪܐ ܠܗܘܢ ܟܪܟܪܝܬܐ، ܫܘܪܐ ܠܗܘܢ ܐܚܪܬܐ، ܝܥܢܝ، ܚܕ ܩܠܐ ܟܪܟܘܪܐ ܓܗ ܩܝܡܬ. ܐܢܐ ܠܐ ܥܪܩܢ ܓܘ ܣܢܓܪܐ ܕܦܠܫܐ. ܐܝܢܐ ܬܟܠܬ ܚܕ ܐܬܐ ܠܩܕܡܐ ܫܩܠ ܡܫܬܐܠܢܘܬܐ ܒܣܢܕܢ ܠܗ ܐܢܐ. ܐܝܢܐ ܥܕܢܐ ܕܐܢܝ ܚܝܠܐ ܡܬܒܝ ܝܢܐ، ܐܕܝܘܡ ܠܐ ܝܠܗ ܥܕܢܘܟ ܩܕ ܓܪܫܬ ܒܪܝܐ، ܐܢܐ ܓܗ ܡܬܢ ܐܝܩܪܐ ܠܬܚܡܢܬܐ ܕܠܘܡܕܐ. ܡܬܢ ܐܝܩܪܐ ܩܐ ܦܘܣܩܢܐ ܕܝܗ. ܐܝܢܐ ܐܢܐ ܙܐ ܐܝܬ ܠܝ ܚܝܘܬܐ ܕܓܢܝ ܒܥܝܢ ܚܕܟܡܐ ܡܢܝܚܢ ܒܠܟܐ، ܗܠܒܬ ܠܝܬ ܠܝ ܦܝܫܐ ܓܘ ܕܐܗܐ ܕܘܢܝܐ ܫܒܘܩ ܡܢ ܕܐܗܐ ܐܘܡܬܝ، ܫܒܘܩ ܡܢ ܙܘܥܐ. ܠܝܬ ܠܝ ܦܝܫܐ ܐܝܟ ܦܪܨܘܦܐ ܩܐ ܓܢܝ ܚܕ ܡܫܘܠܐ ܐܚܪܢܐ. ܘܐܢ ܐܙܠܢ ܒܬܪ ܚܝܘܬܐ ܕܓܢܝ، ܐܢ ܐܙܠܢ ܒܬܪ ܚܝܘܬܐ ܕܓܢܝ، ܒܠܟܐ ܡܢ ܚܒܪ̈ܘܬܝ ܪܒܐ ܒܘܫ ܙܘܕܐ، ܗܘܝܢ ܡܢܬܝܢܐ ܓܘ business ܕܐܢ ܓܢܐ ܡܚ construction contractor، ܩܕ ܓܘ building، ܓܘ ܡܢܕܝܢ̈ܐ ܐܚܪ̈ܢܐ construction. ܐܝܢܐ ܠܐ ܝܠܗ ܗܕܝܐ ܦܪܝܩܐ ܝܠܗ ܐܢܐ ܡܢ ܕܐܢܝ ܟܠܗ ܚܠܬ ܠܝ ܗܝܟ ܡܢܕܝ ܦܝܫܐ ܟܬܢܢ ܗܡܫܐ ܫܒܘܩ ܡܢ ܕܗܝ ܦܠܓܐ ܣܥܬ ܡܘܪܝܫܐ ܩܕ shower ܝܠܗ، ܩܕ ܚܕܐ ܓܗܐ ܐܚܪܬܐ ܓܢܐ ܕܝܪܐ ܒܓܢܝ، ܗܘܢ ܚܕܟܡܐ ܒܘܫ healthy ܩܕ active، ܡܨܢ ܡܢܕܪܫ ܝܘܡܝ ܡܘܪܢ ܠܐ ܫܠܝܬܐ. ܐܝܬܐ ܒܥܝܢ ܬܢܢ ܠܐ ܝܠܗ ܩܕ ܐܢܐ ܕܒܝܩܘ ܠܐܟܐ ܝܢ ܢܝܢܘܣ ܕܒܝܩܘ ܠܐܟܐ. ܐܝܬܠܢ ܡܢܢ political bureau، ܩܕ ܚܡܫܐ ܓܢܬ̈ܐ، ܚܪܬܐ ܫܒܘܩ ܡܢ ܕܐܢܝ ܐܝܬܠܢ ܟܠܢ ܠܥܘܕܠܐ ܗܡܫܐ ܙܘܕܐ 15 ܝܢ 15، ܗܕܝܐ ܩܕ ܗܘܐ ܠܢ 17 plus ܬܠܬܐ reserve ܗܘܐ ܠܢ 20، ܒܕܐܗܐ ܠܘܡܕܐ، ܐܝܬܐ ܦܘܣܩܢܐ ܟܠܢ ܝܠܗ. ܐܝܢܐ ܐܢ ܐܢܝ ܚܪܙܘܦܐ ܝܢܐ ܚܕ ܚܘܪܕܩܢܐ ܝܢ ܚܕ ܒܘܫ ܡܪܢܣܝܢܐ ܠܩܕܡܐ ܩܕ ܗܠܐ ܝܠܗ healthy، ܡܨܐ ܐܙܠ ܐܬܐ ܩܕ ܝܠܗ ܒܘܫ ܚܒܪܗ ܦܝܫܐ ܫܡܝܥܐ ܓܘ ܐܬܪܐ، ܡܢ ܟܠ ܓܒܢ̈ܐ، ܟܠ ܐܡܘܬ̈ܐ، ܓܘ region، ܚܪܬܐ globally، ܐܝܬܠܗ ܐܣܘܪܐ ܒܝܗ. ܒܝܕܥܝܐ ܐܝܬܐ ܚܕܟܡܐ ܡܢ ܪ̈ܫܢܐ ܕܐܬܪܐ ܪܘܙܦܠܕ ܕܝܘܟܘܢ ܓܘ ܝܗܘܐ handicap، ܓܘ wheelchair ܝܗܘܐ ܡܪܚܛ ܗܘܐ ܐܡܪܝܟܐ. ܕܘܣ ܝܠܗ، ܕܘܣ. ܕܚܡܣ ܝܗܘܐ ܓܘ wheelchair ܡܪܚܛ ܗܘܐ ܐܚܪܬܐ. ܐܚܢܝ ܗܘ ܫܟܝܪܐ ܠܐ ܡܨܚ football ܙܐ ܛܠܚ، ܡܨܚ ܪܚܛܚ ܙܐ، ܠܐ ܝܘܚ ܗܠܐ ܗܘܝ ܡܛܝܐ ܠܕܘ ܕܪܓܐ wheelchair. ܐܝܢܐ ܡܢܕܪܫ ܠܐ ܝܠܗ ܡܥܢܝܐ ܩܕ ܐܗܐ ܟܘܪܣܝ ܕܒܝܩܘ ܠܐܟܐ ܠܐ ܪܦܚ ܠܗ ܩܐ ܗܝܟ ܚܕ. 10 ܕܩܝܩ̈ܐ ܥܒܪܘܢ، ܟܪܟܘܪܐ ܝܠܗ ܪܫܐ ܕܠܘܡܕܐ، ܡܝܩܪܐ ܐܢܕܪܝܘܣ، مهندس ܐܢܕܪܝܘܣ MP ܝܠܗ ܩܕܡܬܐ ܡܢ member of parliament ܩܕܡܬܐ. ܟܪܟܘܪܐ ܡܢܝ ܒܛܠܒܢ ܡܢܝ ܫܡܐ ܡܬܒ، ܗܝܟ ܚܕ ܠܐ، ܚܪܬܐ ܫܘܪܐ ܠܗ ܩܝܡܐ ܓܘܢܩ̈ܐ ܓܪܓܘܫܝ. ܩܕ ܓܪܓ ܡܬܒܬ ܠܗ ܫܡܗ. ܐܝܬܐ ܠܐ ܝܘܢ ܒܝܕܥܝܐ ܐܢܐ، ܐܚܝ ܠܐ ܝܘܚ ܒܚܝܠܐ ܙܒܝܛܐ، ܘܐܚܢܢ ܡܡܢܘܢ ܬܘܚ، ܬܢܢ ܡܢ ܬܘܚ ܚܕ ܐܬܐ ܠܩܕܡܐ ܗܘܝ ܠܗ ܡܨܝܬܐ، ܘܦܐܫ ܩܘܒܠܐ ܒܠܘܡܕܐ، ܐܝܢܐ ܡܒܝܘܢܐ ܝܠܗ ܩܕ ܐܢܝ ܒܚܫܒܐ ܝܢܐ ܩܕ ܗܕܝܐ ܠܐ ܝܠܗ ܓܘ ܕܗܝ ܡܫܩ ܠܗ ܩܕ ܐܢܐ ܥܪܩܢ ܝܢ ܓܪܫܢ ܒܪܝܐ. ܗܠܐ ܐܝܬ ܒܝ ܚܕ ܚܝܠܐ ܩܕ ܡܨܢ ܬܡܡܢ، ܒܠܟܐ ܕܚܕܟܡܐ ܒܘܫ ܙܘܕܐ ܡܪ ܢܣܝܢܐ ܝܢ ܒܘܫ ܐܝܬ ܠܝ تراكم الخبرة ܟܐ ܬܢܚ ܠܗ، ܝܥܢܝ accumulation ܕܐܢܐ ܫܢ̈ܐ ܩܕ ܓܪܓ ܝܗܒܢ. ܐܝܬܐ ܛܠܒܢܝ ܗܠܐ ܠܐ ܝܘܚ ܒܝܕܥܝܐ ܐܝܟܐ ܝܠܗ ܓܘ، ܐܝܟܐ ܝܠܗ، ܡܘ ܝܠܗ destiny ܕܝܗ ܐܝܟܐ ܝܠܗ، ܐܝܢܐ ܠܐ ܝܢܐ ܪܦܘܝܐ ܐܝܕܐ ܡܢܗ. ܐܘܓܠܢ ܕܘܠܗ ܟܠܦܫܐ ܒܐܝܕܗ ܘܒܩܠ ܘܓܘ ܗܦܣܐ ܠܐ ܝܢܐ ܪܦܘܝܐ ܡܢܗ ܓܒܐ ܕܓܢܗ. ܐܚܢܢ ܗܠܐ ܝܘܚ ܓܘ ܡܝܕܢ ܦܠܫܐ، ܗܝ ܒܚܝܠܘܬܐ، ܚܣܡܘܬܐ، ܠܐ ܛܥܢܬܐ ܒܥܝܢܐ ܡܢ ܚܕܟܡܐ ܚܒܪ̈ܘܬܐ، ܝܢ ܒܚܕܟܡܐ أجندة ܒܕܪ ܡܢ ܐܘܡܬܢ، ܒܥܝ ܫܡܛܝ ܙܘܥܐ، ܙܘܥܐ ܠܝܬ ܠܗ tanks، ܝܢ ܠܝܬ ܠܗ multi-story building ܩܕ ܬܠܚܝ ܠܗ. ܙܘܥܐ ܐܝܬ ܠܗ ܚܕܟܡܐ ܦܪ̈ܨܘܦܐ ܐܝܢܐ ܗܘܝܐ ܡܚ symbols ܚܕ ܕܘܗ ܙܘܥܐ ܐܝܬ ܠܗ credibility، ܐܢ ܫܡܛܝ ܠܗ ܚܪܬܐ ܐܢܐ ܡܨܝ ܦܪܦܣܝ ܠܗ ܙܘܥܐ ܡܬܝ ܠܗ ܚܘܬ ܚܕܟܡܐ. ܡܒܝܘܢܐ ܩܕ ܝܘܢܕܡ ܟܪܢܐ ܚܕܟܡܐ ܠܐ، ܪܫܗ ܩܘܝܐ ܠܐ ܝܠܗ ܡܨܝܐ ܡܬܝ ܠܗ ܚܘܬ ܚܕܟܡܐ، ܓܪܓ ܦܪܩܝ ܡܢܗ، ܒܛܠܒܐ ܝܢܐ ܡܢ ܚܕܟܡܐ ܩܕ ܫܡܛܝ ܩܐ ܕܐܗܐ ܐܢܫܐ، ܝܢ ܚܕܟܡܐ ܪܒܐ ܨܦܝܝ ܐܢܫ̈ܐ ܝܢܐ، ܐܚܟܝ background ܬܚܡܢܬܗ ܝܠܗ ܫܘܬܦܘܬܐ ܝܠܗ، ܠܐ ܝܠܗ ܓܒܐ ܐܘܡܬܢܝܐ، ܝܢ ܓܘ ܚܕ ܓܒܐ ܐܝܟ ܬܢܚ revolutionary، ܓܘ ܚܕܐ ܐܘܡܬܐ ܒܥܝܐ ܟܠܝܐ ܠܐܩܠܗ. ܬܚܡܘܢܐ ܝܠܗ ܡܢ ܚܕ club ܓܘ ܚܕܐ ܡܕܝܢܬܐ. ܐܝܕܬܐ ܓܘ ܡܝܐ ܩܪܝܪܐ، ܝܢ ܪܗܐ ܬܝܒܐ ܓܘ ܚܕ ܫܘܦܐ، ܡܢ ܪܚܩܐ ܒܝܗܒܐ advice ܩܬܢ. ܪܒܝ ܐܠܗܐ ܝܗܒܠ ܠܘܟ ܚܝܠܐ. ܪܒܝ، ܩܡ ܓܒܝܬ̈ܐ ܓܡܝܥ ܠܘܟܘܢ ܥܡ ܚܕܟܡܐ ܡܢ ܗܕܡ̈ܐ ܕܙܘܥܐ ܐܝܟ ܡܝܟܐܝܠ ܒܢܝܡܝܢ ܘܣܡܝ ܐܝܣܚܩ ܘܫܪܟܐ، ܐܝܢܐ ܠܐ ܡܛܝ ܠܘܟܘܢ ܠܚܕ ܣܘܙܓܪܐ. ܕܘܙܘܬܐ، ܝܥܢܝ ܐܚܢܢ ܐܢܝ ܝܢܐ ܠܘܝܐ ܠܓܢܢ، ܐܝܢܐ ܟܬܪܐ ܠܐ ܝܗܘܐ ܡܢ ܕܐܢܝ ܗܝܟ ܥܕܢܐ، ܘܛܠܒ ܠܗ ܡܢܗ ܩܕ ܦܪܫܝ ܓܢܗ ܡܢ ܚܕܟܡܐ ܐܚܪ̈ܢܐ ܩܕ ܥܒܝܪܐ ܗܘܐ ܓܘ ܚܕ ܟܘܬܫܐ، ܝܢ ܦܠܝܛܐ ܗܘܐ ܡܨܚ ܬܢܚ ܡܢ ܫܒܝܠܐ ܕܙܘܥܐ. ܗܪ ܪܒܐ ܨܦܝܝ ܟܠܘܟܘܢ ܒܝܕܥܝܐ ܝܬܘܢ، ܠܐ ܝܠܗ ܚܕ ܪܙܐ ܐܢܐ ܬܢܢ ܠܗ، ܗܘ ܦܠܫܐ ܣܦܝܩܐ ܕܡܘܒܠܓ ܠܗ ܐܘܡܬܐ ܒܝܗ ܓܘ ܐܡܪܝܟܐ، ܒܝܠ ܚܕ ܐܦܣܩܘܦܐ ܘܒܝܠ ܦܛܪܝܪܟܐ ܕܥܕܬܐ ܕܓܢܢ، ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܩܕ ܐܢܝ ܗܘܝ ܗܘܐ ܬܢܚ ܢܦܝܠܐ ܓܘ ܕܗܘ ܛܝܢܐ، ܝܢ ܙܘܥܐ، ܡܘܚܙܝܐ ܙܘܥܐ ܐܝܟ ܕܐܢܬ ܝܠܗ ܙܘܥܐ ܓܘ ܕܗܘ ܦܠܫܐ. ܐܚܢܝ ܠܐ ܡܨܚ ܡܢ ܕܐܢܝ ܫܩܠܚ ܗܘܐ ܝܘܚ ܐܚܪܢܐ، ܐܢܝ ܫܩܝܠ ܠܢ ܚܫܒܘܢܝܗܝ ܡܢ ܩܕܡ ܥܕܢܐ. ܐܝܬ ܐܢ ܠܘܝܐ ܕܡܘܕܟܪܘܟ ܫܡܢ̈ܐ ܚܡܫܐ ܠܘܝܐ، ܐܚܢܢ ܐܝܩܪܐ ܐܝܬ ܗܘܐ ܠܢ ܩܕ ܡܨܝ ܗܘܘ ܬܡܡܝ ܗܘܘ، ܐܝܢܐ ܠܐ ܡܨܝ ܠܗܘܢ ܦܪܝܫܐ ܠܗܘܢ ܓܢܝܗܝ ܡܢ ܕܐܢܝ ܚܕ. ܕܬܪܝ، ܐܢ ܡܚܫܚܝܬ̈ܐ ܕܦܝܫܐ ܗܘܘ ܡܘܝܐ ܠܐ ܝܗܘܘ ܦܝܫܐ ܡܘܬܒܐ ܚܕ ܦܨܠܐ ܩܐ ܙܘܥܐ ܕܐܪ، ܐܢ ܬܢܚ ܠܗ ܡܒܝܢ ܚܕ، ܦܝܫ ܚܕ ܡܘܕܠܗ. ܠܐ، ܬܚܡܘܢܐ ܗܘܐ ܕܐܟܝ ܐܝ majority ܡܨܠܝ ܠܗ minority، minority ܡܨܠܝ ܠܗ majority، ܬܝܡܘܢ ܥܒܕܚ، ܣܙܓܪܚ توافق، ܠܘܡܕܐ ܕتوافق ܝܥܢܝ ܡܘ، ܝܥܢܝ ܡܢܫܝ ܪܝܙܐ ܓܘܝܐ ܙܘܥܐ، ܡܬܘ ܡܪܙܐ. ܝܥܢܝ ܡܢܫܝ democracy ܡܬܝ ܡܪܙܐ، ܚܕ ܩܬܝ ܚܕ ܩܬܘܟ، ܝܢ ܚܡܫܐ ܩܬܝ ܚܡܫܐ ܩܬܘܟ. ܐܗܐ ܠܐ ܝܠܗ ܓܒܐ، ܓܒܐ ܠܐ ܕܚܠܐ ܦܠܚ، ܓܒܐ ܝܠܗ ܚܕ ܫܒܝܠܐ، ܚܕ ܢܝܫܐ ܦܘܠܝܛܝܩܝܐ ܐܝܬ ܠܗ، ܚܕ ܫܒܝܠܐ ܐܝܬ ܠܗ، ܘܚܪܬܐ ܐܝܬ ܠܗ ܪܝܙܐ ܓܘܝܐ ܓܪܓ ܫܠܡܚ ܥܠܝܗܝ. ܒܫܡܢ ܬܢܢ، ܐܢܝ ܛܠܒܐ ܝܗܘܘ ܐܡܝܢܐܝܬ ܗܠ ܗܕܝܐ ܩܕ ܡܬܝ ܡܪܙܐ ܪܝܙܐ ܓܘܝܐ. ܗܘ ܡܢܕܝ ܠܐ ܝܠܗ ممكن ܡܬܚ ܠܗ ܡܪܙܐ، ܘܐܢܝ ܓܪܓ ܦܪܫܝ ܡܢ ܕܐܢ ܐܢܫ̈ܐ ܕܝܢܐ ܥܒܝܕܐ ܓܠܛܐ ܓܘܪܐ، ܠܐ ܒܥܝܢ ܬܢܢ ܚܕ ܚܒܪܐ، ܝܥܢܝ ܩܕ ܠܐ ܝܢܐ ܦܝܫܐ ܩܒܝܠܐ ܠܐ ܓܘ ܙܘܥܐ ܠܐ ܓܘ ܐܘܡܬܐ. ܐܝܬ ܒܥܝܢ ܬܢܢ ܐܗܐ ܟܬܪܐ ܗܘܝܐ ܝܠܗ ܩܕ ܐܚܢܢ ܠܐ ܡܨܝ ܡܛܚ ܚܕ ܣܘܙܓܪܐ، ܘܚܪܬܐ ܐܢܝ ܙܝܢܐ ܡܚܝܐ ܝܢܐ ܠܙܘܥܐ ܓܘ media. ܐܗܐ ܙܐ ܐܝܬܢ، ܐܝ ܥܕܢܐ ܕܒܥܝ ܕܥܪܝ back، ܓܪܓ ܗܘ ܙܝܢܐ ܕܝܢܐ ܡܚܝܐ ܠܙܘܥܐ ܫܝܦܝ ܠܗ ܒܚܕ ܐܘܪܚܐ ܕܐܢܝ ܝܕܥܝ ܕܐܟܝ ܫܝܦܝ ܠܗ، ܗܪ ܓܘ ܕܗܝ media، ممكن ܐܘܪܚܐ ܚܕܐ ܓܗܐ ܐܚܪܬܐ ܦܬܚܐ ܩܕ ܗܡܙܡܚ، ܐܝܢܐ ܐܢ ܠܐ ܚܕܟܡܐ ܙܚܡܬ ܠܗ ܫܘܠܐ، because ܐܢ 90 ܓܘ 100 ܠܐ ܝܢܐ ܪܙܝܐ، ܐܢܐ ܠܐ ܝܘܢ ܗܙܪ ܩܕ 90 ܓܘ 100 ܝܗܒܚ ܠܗ ܡܢ ܐܝܕܐ ܒܘܬ ܚܛܪ 10 ܓܘ 100. ܐܝܐ democracy ܝܠܗ، ܐܝܐ ܡܙܠܬܐ ܝܠܗ، ܐܘܪܚܐ ܐܘܡܬܢܝܬܐ ܝܠܗ، ܒܚܫܒܐ ܝܠܗ ܓܢܗ ܗܘ ܪܒܐ ܒܘܫ ܫܪܝܪܐ، ܪܒܐ ܒܘܫ ܝܠܗ ܐܝܟ ܬܢܢ ܡܦܪܝܢܐ، ܒܝܗܒܢܐ ܩܐ ܐܘܡܬܐ، ܐܠܗܐ ܒܪܟ ܠܗ. ܐܝ ܥܕܢܐ ܕܐܬܘܪ ܡܩܝܡ ܠܗ ܐܢܐ ܦܝܫܢ ܣܪܒܙ ܓܘ ܬܪܥܗ. ܦܝܫܢ ܓܢܕܝ ܓܘ ܬܪܥܐ ܕܝܗ. ܗܘܝܬ ܒܣܝܡܐ ܪܒܝ. ܪܒܝ، ܓܘ ܠܘܡܕܐ ܕܚܡܫܐ ܘܐܫܬܐ ܩܛܥ ܠܘܟܘܢ ܩܕ ܚܕ ܠܘܡܕܐ ܓܘܪܐ ܡܢ ܟܠܝܗܝ ܫܘܬܐܣ̈ܐ ܘܥܕܬܬܢ ܩܐ ܡܚܝܕܬܐ ܕܐܘܡܬܐ. ܐܗܐ ܠܘܡܕܐ ܠܐ ܐܬܐ ܠܗ ܠܐܝܬܘܬܐ، ܩܡܘ؟ ܕܘܙܘܬܐ ܗܘ ܦܘܣܩܢܐ ܐܚܢܝ ܠܐ ܝܘܚ ܚܘܡܝܐ ܓܘ ܙܘܥܐ. ܡܘܝܚ ܓܘ ܕܗܘ ܐܡܪܚ ܠܗ ܟܘܢܫܐ ܕܓܒ̈ܐ، تجمع التنظيمات كلدانية وسريانية آشورية. ܕܪܝܫܚ ܒܝܗ ܬܡܐ ܙܐ ܦܘܣܩܢܐ ܒܝܗ ܝܠܗ. ܐܝܢܐ ܟܬܪܐ ܝܗܘܐ logistics، ܩܕܡܝܬܐ، ܒܕܐܢܐ ܬܢܚ ܚܘܛܐ ܘܟܬܪܐ ܦܘܠܝܛܝܩܝܐ ܓܘ ܐܬܪܐ ܐܝܟܐ ܗܘܐ. ܐܢ ܓܘ ܒܓܕܕ ܝܠܗ، ܐܪ̈ܚܐ ܒܢܝ̈ ܐܘܡܬܢ ܠܐ ܨܠܝ ܒܓܕܕ. ܐܢ ܓܪܒܝܐ ܝܠܗ ܐܝܟܐ ܒܬ ܗܘܐ، ܠܐ ܓܒܐ ܕܬܢܚ ܠܗ ܐܪܒܝܠ ܝܢ ܠܐ ܓܒܐ ܕܣܠܝܡܢܝܐ. ܝܥܢܝ ܟܠܗ taxes ܦܪܛ ܠܗ. ܐܢ ܗܘܐ ܒܕܪ ܡܢ ܐܬܪܐ، ܝܠܗ ܛܝܡܗ ܪܒܐ ܥܠܝܐ، ܒܠܟܐ ܕܐܗܐ ܠܘܡܕܐ ܙܘܕܐ 300 ܐܢܫ̈ܐ plus ܚܕ 100 ܐܚܪܢܐ ܢܛܘܪܐ 400 ܐܢܫ̈ܐ ܩܐ ܟܡܐ ܝܘܡܢ̈ܐ، ܚܫܒܢ ܟܠܗ ܚܫܬܝܬܐ ܬܐ، ܠܐ ܝܠܗ ܕܩܪܬܐ ܦܘܠܝܬܐ ܥܠ ܙܘܥܐ ܥܠ ܥܘܕܠܐ ܠܐ ܡܛܝܐ ܠ100,000 ܕܘܠܪ ܗܝܟ ܥܕܢܐ. ܘܒܠܟܐ ܒܪܒܐ ܒܘܫ ܚܕܟܐ. ܐܝܢܐ ܐܢ ܐܢܬ ܥܒܕ ܠܘܡܕܐ ܐܘܡܬܢܝܐ 400 ܐܢܫ̈ܐ ܡܬܬ ܠܗܘܢ ܓܘ Cyprus ܝܢ ܓܘ ܒܝܪܘܬ، ܐܢܐ ܒܚܫܒܢ 400,000 ܕܘܠܪ ܪܒܐ ܚܕܟܐ ܝܠܗ. ܐܬܘ ܐܝܬ ܐܗܐ ܟܬܪܐ ܗܘܐ، ܚܕ ܡܢ ܟܬܪ̈ܐ ܕܬܪܝ ܓܘ ܐܬܪܐ، ܐܝܢܝ ܓܘܢܐ ܦܘܠܝܛܝܩܝܐ ܩܛܪܬ ܠܗ ܓܘ ܒܓܕܕ، ܝܢ ܓܘ ܣܠܝܡܢܝܐ، ܝܢ ܓܘ ܐܪܒܝܠ، ܕܗܘܟ. ܐܝܬ ܚܕܟܡܐ ܟܬܪ̈ܐ logistics ܝܗܘܐ، ܩܕ ܠܐ ܡܨܝ ܠܢ ܬܘܡܡܝ ܠܢ. ܦܫܡܢ ܬܢܢ، ܒܢܝ̈ ܐܘܡܬܢ ܓܪܓ، ܝܥܢܝ، ܡܨܝ ܡܚܝ ܐܝܕܐ ܠܨܕܪܐ، ܐܬܝ ܠܩܕܡܐ، ܠܐ ܣܢܩܚ ܠܫܒܒ̈ܐ ܠܝܒܐ ܠܘܝܒܐ، ܩܕ ܐܢܝ ܡܟܣܝ ܠܗܘܢ ܢܦܩܬܐ ܕܚܕ ܠܘܡܕܐ ܐܘܡܬܢܝܐ. ܩܕ ܦܘܣܩܢܘܟ ܗܘܝ ܦܘܣܩܢ̈ܐ ܐܣܝܪ̈ܐ ܒܨܒܝܢܐ ܕܐܘܡܬܐ ܘܒܡܛܠܒ̈ܐ ܗܘܢܝ̈ܐ ܕܐܘܡܬܐ، ܓܪܓ ܗܘܝ ܟܠ ܡܢܕܝ ܕܐܘܡܬܘܟ. ܗܝ ܥܕܢܐ ܟܬܪ̈ܐ ܐܬܐ ܠܗܘܢ ܩܕܡܝܐ، ܩܕ ܥܘܪܩܠ ܠܗ ܐܗܐ ܠܘܡܕܐ، ܐܝܢܐ ܠܐ ܝܠܗ ܡܥܢܝܐ ܩܕ ܐܚܢܢ ܕܝܪܚ ܒܪܝܐ ܡܢ ܩܛܪܬܐ ܕܠܘܡܕܐ، ܒܠܟܐ ܕܐܟܝ ܫܢܘ̈ܬܐ ܦܘܠܝܛܝܩܝ̈ܐ ܒܘܫ ܗܝܪܢܐ، ܡܢܕܪܫ ܗܪ ܩܛܪܚ ܠܗ ܠܘܡܕܐ، ܐܝܬܢ ܗܘܐ ܓܘ Cyprus ܝܢ ܓܘ ܒܝܪܘܬ ܝܢ ܠܐܟܐ ܝܢ ܫܘܦܐ ܐܚܪܢܐ، ܓܘ ܚܕ ܫܘܦܐ neutral ܒܘܫ ܨܦܝܝ ܝܠܗ ܗܠܒܬ. ܐܝܢܐ ܡܢܕܪܫ ܒܬܢܢ ܠܐ ܝܘܢ ܒܚܫܒܐ ܒܢܝ̈ ܐܘܡܬܝ، ܣܒܒ ܠܐ ܝܠܗ ܐܚܟܝ ܒܢܝ̈ ܐܘܡܬܝ ܐܢܝ ܕܝܢܐ ܓܘ ܥܝܪܩ. ܐܝܬܠܝ ܓܘ ܟܠܗ ܬܒܝܠ ܒܢܝ̈ ܐܘܡܬܝ ܩܕ ܝܢܐ ܟܫܝܪ̈ܐ ܘܝܨܘܦ̈ܐ ܘܡܗܘܡܢ̈ܐ ܒܕܐܗܐ ܨܒܘܬܐ، ܫܒܘܩ ܡܢ ܛܘܟܣ̈ܐ ܘܫܘܬܐܣ̈ܐ ܐܘܡܬܢܝ̈ܐ ܕܝܢܐ ܠܒܕܪ، ܒܠܟܐ ܕܚܕܟܐ ܙܚܡܬ ܠܗ ܩܬܝ ܐܬܝ ܠܒܓܕܕ ܐܕܝܘܡ، ܐܝܢܐ ܒܠܟܐ ܕܟܠܘܬܐ ܐܚܪܢܐ ܐܬܝ ܒܘܫ ܨܦܝܝ، ممكن ܡܨܚ ܩܛܪܚ ܠܗ ܓܘ ܕܥܬܝܕ ܩܘܪܒܐ. ܗܪ ܚܕ ܡܢ ܦܘܣܩܢ̈ܐ ܕܐܗܐ ܠܘܡܕܐ ܝܗܘܐ ܓܪܓ ܐܚܢܢ ܚܝܠܐ ܡܚܚ ܩܕ ܐܗܐ ܠܘܡܕܐ ܦܐܫ ܩܛܝܪܐ، ܠܐ ܝܠܗ ܐܚܟܝ ܩܐ ܚܘܝܕܐ ܕܐܘܡܬܐ، ܐܠܐ ܩܐ ܡܘܕܝ ܦܣܘܥܝܬ̈ܐ ܦܝܫܝ ܫܩܝܠܐ، ܩܕ ܙܕܩ̈ܐ ܕܐܘܡܬܢ ܒܘܫ ܓܠܕܘܬܐ، ܒܘܫ ܙܘܕܐ ܡܝܓܠܝܕܐ، ܒܘܫ ܓܘ ܚܕ ܥܕܢܐ ܒܘܫ ܟܪܝܬܐ. ܗܘܝܬ ܒܣܝܡܐ. ܡܝܩܪܐ ܝܘܢܕܡ، ܚܕ ܡܢ ܗܕܡ̈ܐ ܕܙܘܥܐ، ܦܪܝܫܐܝܬ ܡܢ ܒܢܘܢ̈ܐ ܕܢܗܪܝܢ، ܓܘ ܬܦܩܬܐ ܡܢܝ، ܒܐܡܪܐ ܝܠܗ ܓܘ conference ܕܟܪܟܘܟ ܒܩܘܪܘܟ ܝܠܗ، ܩܡܘ ܡܟܠܝܐ ܝܘܬ ܩܐ ܚܕܟܡܐ ܡܢ ܗܕܡ̈ܐ ܕܙܘܥܐ، ܠܐ ܝܠܗ ܩܢܘܢܐܝܬ. ܐܢܬ ܒܐܡܪܐ ܝܘܬ ܐܢܐ ܝܘܢ ܢܛܪ ܪܙܐ ܕܙܘܥܐ، ܐܢܐ ܠܐ ܝܘܢ ܒܫܡܛܐ ܥܠ ܩܢܘܢ̈ܐ. ܐܝܟ ܕܡܘܦܪܡ ܠܗ، ܩܕ ܐܢܬ ܗܘ ܡܢܕܝ ܕܒܥܝܬ ܥܒܕܬ ܠܗ ܒܥܒܕܬ ܠܗ. ܐܡܝܩܪܝ ܩܐ ܡܢܝ ܕܝܠܗ ܗܘܡܙܡ ܗܘܐ ܚܒܪܐ، ܐܝܢܐ ܦܚܠܬܐ ܒܬܢܢ ܚܒܪܐ ܐܡܝܩܪܝ ܩܐ ܫܡܥܢ̈ܐ ܘܩܬܘܟ، ܝܠܗ ܚܒܪܐ ܣܦܝܩܐ ܘܒܛܝܠܐ، ܠܝܬ ܗܕܟܐ ܡܢܕܝ ܗܘܝܐ، ܐܝ ܚܕ. ܕܬܪܝ، ܗܝܟ ܚܕ ܦܘܣܩܢܐ ܓܘ ܙܘܥܐ ܠܐ ܐܙܠ ܩܕܡܝܐ ܐܢ ܠܐ ܐܝܕܬ̈ܐ ܡܪܡܚ ܠܗܘܢ vote، ܗܐ ܝܢ ܠܐ. ܐܝ ܕܬܪܝ. ܕܬܠܬܐ، ܐܢܐ ܐܝܟ ܢܛܪ ܪܙܐ ܘܡܟܬܒ ܦܘܠܝܛܝܩܝܐ ܐܝܬܠܢ ܦܘܣܩܢܐ، ܐܝܬܠܢ ܬܢܚ ܙܕܩܐ ܝܢ ܚܩܘܬܐ، ܩܕ ܡܪܚܛܚ policy ܙܘܥܐ ܒܝܠ ܬܪܝ ܓܡܥܝܬ̈ܐ Central Committee، ܫܩܠܚ ܩܛܝܬ̈ܐ ܚܡܫܐ ܦܪ̈ܨܘܦܐ. ܐܝܢܐ ܗܝܟ ܥܕܢܐ ܕܠܐ ܦܣܣܐ ܡܢ ܚܒܪ̈ܘܬܝ ܗܝܟ ܐܝ ܡܟܬܒ ܦܘܠܝܛܝܩܝܐ. ܐܝܢܐ ܪܙܢܐܝܬ ܚܕ ܒܚܕ ܡܢ ܗܕܡ̈ܐ Central Committee ܡܚܢ ܬܠܝܦܘܢ ܝܢ email، ܝܫܩܠܢ ܠܗܘܢ ܬܚܡܢܝܬ̈ܐ، ܓܡܥܢ ܠܗܘܢ ܠܥܘܕܠܐ، ܟܐ ܫܩܠܚ ܦܘܣܩܢܐ. ܐܝܬ ܐܢܐ ܚܒܪ̈ܢܐ ܐܡܝܩܪܝ ܚܕ ܓܗܐ ܐܚܪܬܐ ܝܢܐ ܪܚܡ ܫܡܥܢ̈ܐ، ܒܠܟܐ ܕܚܒܪ̈ܐ ܒܛܝܠܐ ܝܢܐ، ܐܝܢܐ ܐܘܢ ܒܠܟܐ ܕܐܝܟ ܦܪܨܘܦܐ، ܒܠܟܐ ܡܘܕܟܪܐ ܠܝ ܫܢܬܐ 2006 ܘ7، ܒܚܕ ܡܢ ܩܨܬ̈ܐ ܝܗܘܐ ܒܘܬ ܫܚܠܦܬܐ ܕܫܡܐ ܕܙܘܥܐ، ܩܕ ܚܝܠܐ ܡܚܝܢܐ، ܐܩܠܐ ܡܚܝܢܐ، ܐܝܢܐ ܠܐ ܝܢܐ ܡܨܝ ܫܚܠܦܝ ܠܗ، ܫܩܝܠ ܠܢ 18 ܓܘ 100 ܓܘ 2006. ܓܘ 2007 ܫܩܝܠ ܠܢ 20 ܓܘ 100. ܐܝܢܐ ܐܕܝܘܡ ܒܝܘܢ ܝܠܗ ܠܐ ܝܢܐ ܪܙܝ ܒdemocracy. ܠܐ ܝܢܐ ܡܝܩܘܪܐ ܩܐ ܕܐܢ 80 ܓܘ 100 ܩܕ ܠܐ ܝܢܐ ܩܘܒܠܐ ܗܘ ܫܘܠܐ. ܐܝܐ ܚܕܐ. ܬܪܝ، ܗܘ ܦܠܫܐ ܣܦܝܩܐ ܕܡܘܕܟܪܝ ܩܡ ܚܕܟܐ ܩܕ ܗܠ ܕܐܝܐ ܣܥܬ ܐܝܬ ܠܗܘܢ ܐܝܕܐ ܓܘ ܡܣܠܐ. ܗܪ ܡܢ ܕܗܝ ܣܢ ܕܝܓܘ ܘܗܠ ܫܝܟܓܘ، ܗܠ ܣܢ ܗܘܙܐ ܕܝܘܟ ܬܡܐ. ܗܠ ܕܐܝܐ ܣܥܬ ܐܝܬ ܠܗܘܢ ܐܝܕܐ ܓܘ ܕܐܢܐ ܦܘܠܓ̈ܐ. ܐܢܐ ܠܐ ܝܘܢ ܡܚܝܐ ܠܗܝܟ ܚܕ ܐܢܫܐ ܚܢܓܪ ܒܪܚܨܗ. ܐܝܢܐ ܒܚܫܒܐ ܝܘܢ ܩܕ ܐܢܐ ܡܘܬܡܝܘܢ ܗܝ ܓܪܕܒܘܠܐ ܕܠܝܛܢ ܡܝ ܡܝ ܩܕ ܬܡܐ ܝܗܘܐ ܦܠܫܐ ܣܦܝܩܐ ܕܪܐ ܓܘ ܥܕܬܐ. ܐܢܐ ܠܐ ܝܘܢ ܡܚܝܐ ܚܢܓܪ ܒܪܚܨܗ ܘܠܐ ܝܗܘܐ ܦܣܣܐ ܩܐ ܚܕ ܡܢܗ ܐܝܕܐ ܦܫܛܠܗ. ܐܝܢܐ ܐܢ ܐܢܝ ܦܫܛܐ ܝܢܐ ܐܝܕܐ، ܐܚܢܢ ܗܝ ܐܝܕܐ ܠܐ ܩܒܠܚ ܠܗ ܓܘ ܙܘܥܐ. ܗܠܒܬ ܝܠܗ ܗܝ ܥܕܢܐ ܦܠܛܐ ܝܠܗ ܡܢ ܫܒܝܠ ܙܘܥܐ ܡܢ ܕܗܘܐ، ܠܐ ܐܝܟ ܦܪܨܘܦܐ ܝܘܢܕܡ ܟܢܐ، right away Central Committee ܦܣܣܐ ܐܝܬ ܠܗ ܡܟܠܝܐ ܠܗ. ܘܡܘܟܠܝܚ، ܗܝ، ܡܘܟܠܝܚ ܣܒܒ ܦܠܝܛ ܠܢ ܡܢ ܪܝܙܐ. ܓܘ ܙܘܥܐ ܠܐ ܝܠܗ ܫܘܬܦܘܬܐ، ܠܐ ܝܠܗ club، ܠܐ ܝܠܗ sports ܝܢ cultural ܝܢ social club. ܙܘܥܐ ܐܝܬ ܠܗ ܩܢܘܢ̈ܐ، ܐܕ ܠܐ ܢܛܪ ܠܗܘܢ ܩܢܘܢ̈ܐ ܐܝܬܢ ܣܝܢܘܕܘܣ. ܐܝܬܠܢ ܓܡܥܝܬܐ ܕCentral Committee، ܒܬܪܗ ܒܬ ܗܘܝ موسع اجتماع، ܓܡܥܝܬܐ ܪܘܚܬܐ، ܒܬܪܗ ܒܬ ܗܘܝ conference ܘܗܕܟܐ. ܠܐ، ܝܘܢܕܡ ܟܢܐ ܐܢ ܓܠܛ ܠܗ، لازم ܙܘܥܐ ܫܩܠ ܦܘܣܩܢܐ ܒܝܗ ܕܝܗ. ܐܢ ܠܐ ܫܩܠ، ܗܝ ܥܕܢܐ ܙܘܥܐ ܦܠܛ ܠܗ ܡܢ ܫܒܝܠܗ. ܝܥܢܝ ܡܥܢܝܐ ܠܐ ܝܠܗ ܙܘܥܐ ܐܚܪܢܐ، ܦܠܛ ܠܗ ܡܢ ܫܒܝܠ ܓܢܗ، ܒܚܫܐ ܝܠܗ ܠܚܘܣܪܢܐ، ܒܚܫܐ ܝܠܗ ܠܫܡܛܐ، ܠܬܠܚܬܐ. ܪܒܝ، ܡܘܕܝ ܝܠܗ ܟܠܝܬܘܟ؟ ܚܕ ܡܢ ܓܕܢ̈ܐ ܕܐܪܒܝܠ ܡܘܬܒ ܠܗܘܢ ܫܡܐ ܕܐܗܐ ܠܝܛܐ ܣܡܟܘ. ܐܝܐ ܝܠܗ ܚܕ ܢܝܫܢܩܐ ܩܕ ܚܕ ܝܠܗ racism ܗܠܐ ܦܠܚܐ ܓܘ region. ܡܨܢ ܬܢܢ ܝܠܗ ܚܕ racism، ܝܥܢܝ ܠܐ ܝܠܗ ܦܝܫܬܐ ܩܒܠܬܐ، ܘܐܚܢܢ ܗܠܒܬ ܓܪܓ ܡܝܩܪܝ ܠܐܘܡܬܐ، ܠܐܘܡܬܢ، ܓܪܓ ܡܬܝ ܐܝܩܪܐ ܠܐܘܡܬܢ، ܠܐ ܓܪܓ ܪܩܕܝ، ܠܐ ܠܙܡ، ܠܐ ܩܒܠܚ ܠܗ ܪܩܕܝ ܠܒܪܝܢܬܐ ܕܐܘܡܬܢ. ܐܢܐ ܐܢܫ̈ܐ ܫܒܒ̈ܐ. ܐܝܬܐ ܙܐ ܡܢܝ ܝܠܗ ܥܒܝܕܐ ܗܘ ܫܘܠܐ، ܝܠܗ ܚܕ ܫܘܠܐ ܐܚܬܢ ܝܥܢܝ ܠܐ ܩܒܝܠܐ ܒܝܢ، ܘܪܒܐ ܒܚܪܒܐ ܐܙܚ ܩܕܡܝܐ ܕܪܩܘܒܠ ܕܐܗܐ ܫܘܠܐ، ܘܚܕ ܡܢ ܩܨܬ̈ܐ ܩܕ ܦܪܨܘܦܐܝܬ ܛܠܝܒܐ ܠܝ ܓܘ ܠܘܡܕܐ، ܩܕ ܦܘܣܩܢܐ ܗܘܐ ܠܗ ܒܝܗ، ܩܕ ܟܠ ܚܝܠܐ ܒܬ ܦܐܫ ܡܚܝܐ ܡܢ Central Committee ܚܕܬܐ ܕܪܩܘܒܠ ܕܐܗܐ ܫܘܠܐ. ܝܠܗ ܚܕ ܢܝܫܢܩܐ ܠܐ ܛܒܐ، ܡܢܚܦܢܐ، ܦܠܛܐ ܡܢ ܚܕܟܡܐ ܦܪ̈ܨܘܦܐ ܒܠܟܐ ܕܝܢܐ racist، ܓܘ ܕܗܘ region ܡܘܪܚܫ ܠܗܘܢ، ܓܘ ܕܗܘ council ܕܡܕܝܢܬܐ ܕܐܪܒܝܠ. ܗܠܒܬ ܐܝܢ ܓܪܓ ܚܫܒܘܢܝ ܥܒܕܚ ܡܢܗ، ܗܠܒܬ ܦܩܝܬܐ ܒܬ ܗܘܝ ܠܢ ܡܢ ܪܫܢܘܬܐ ܕKDP، ܗܠܒܬ ܒܙܘܕܐ ܡܢ KRG ܬܢܚ، ܚܪܬܐ ܒܓܢܢ ܡܢ ܐܪܒܝܠ council ܬܢܚ ܠܗ، ܩܕ ܐܗܐ ܫܘܠܐ ܠܐ ܦܐܫ ܩܘܒܠܐ ܘܠܐ ܩܒܠܚ ܠܗ ܦܐܫ ܬܡܐ ܘܫܡܐ. ܩܕܡܝܬܐ ܝܠܗ ܚܕ ܐܢܫܐ ܡܢ ܒܢܘܢ̈ܐ ܕܐܝܪܢ، ܝܥܢܝ ܡܘܕ ܨܦܝܘܬܐ ܥܒܝܕܐ ܝܠܗ ܩܐ ܐܪܒܝܠܝ̈ܐ، ܝܢ ܩܐ ܥܝܪܩܢܝ̈ܐ، ܝܢ ܩܐ ܩܘܪܕܐ ܕܥܝܪܩ. ܫܒܘܩ ܡܢ ܚܕ ܐܢܫܐ ܝܗܘܐ ܩܛܘܠܐ، ܚܕ ܐܢܫܐ criminal، ܚܕ ܐܢܫܐ مجرم، ܠܐ ܐܚܟܝ ܩܐ ܣܗܕܐ ܡܪܝ ܫܡܥܘܢ ܩܛܝܠܐ ܝܠܗ، ܡܪܝ ܒܢܝܡܝܢ. ܐܠܐ ܩܛܝܠܐ ܝܠܗ ܒܢܘܢ̈ܐ ܕܡܕܝܢܬܐ ܕܓܢܗ ܕܡܗܒܬ. ܥܒܝܕܐ ܝܠܗ genocide ܓܘ ܡܗܒܬ، ܐܚܟܝ ܩܕ ܠܐ ܝܠܗ ܣܘܙܓܪܐ ܡܢ ܚܕ ܐܘܪܚܐ ܝܢ ܚܕ ܬܚܡܢܬܐ ܕܝܗ، ܥܒܝܕܐ ܝܠܗ genocide ܓܘ ܡܠܬ ܕܓܢܗ ܙܐ. ܐܝܬܐ ܠܐ ܝܠܗ ܚܫܝܚܐ ܘܠܐ ܚܫܝܚܐ ܝܠܗ ܘܝܠܗ criminal، ܐܚܢܢ ܒܓܘܓܚ ܥܠ ܕܐܗܐ مسألة. ܗܘܝܬ ܒܣܝܡܐ. ܚܕܟܡܐ ܡܢ ܫܘܬܐܣ̈ܐ ܒܠܝܡܘܟܘܢ ܝܢܐ، ܗܠܒܬ ܡܢ ܕܐܢܝ ܣܘܕܪ̈ܐ ܝܢ قوائم، ܩܕ قائمة ܕرافدين ܥܒܝܕܬܐ ܝܠܗ ܚܕ deal ܝܢ ܣܘܙܓܪܐ ܡܢ ܓܒܐ ܕجلال طلباني ܩܕ ܝܗܒܝ ܩܠܐ ܩܐܠܗ. ܐܗܐ ܕܘܙ ܝܠܗ؟ ܝܕ ܡܘܕܝ ܐܢܫܐ، ܝܥܢܝ ܐܝ ܥܕܢܐ ܦܚܠܬܐ ܪܚܩܐ ܡܢܗ، ܐܝ ܥܕܢܐ ܕܓܠ ܚܕܟܐ، ܝܥܢܝ كذب مصفط، ܝܥܢܝ ܕܘܓܠܐ ܩܘܪܩܙܐ. ܒܥܝܬ ܕܐܟܝ؟ ܝܥܢܝ ܐܢܝ ܗܠ ܓܢܗ ܡܠܝܐ ܠܗܘܢ. ܗܠܐ prestige ܫܩܠܝ ܠܢ ܓܘ 100 ܚܪܬܐ ܝܗܒܝ votes ܩܬܢ. ܒܥܝܬ؟ ܐܝܬܐ ܒܥܝܢ ܬܢܢ ܝܥܢܝ ܚܒܪܐ ܣܦܝܩܐ ܝܠܗ ܠܝܬ ܟܘ ܛܒܐ ܟܘ ܡܥܢܝܐ. ܒܠܟܐ ܕܐܢܝ ܕܝܢܐ ܦܠܝܛܐ ܡܢ ܙܘܥܐ ܐܝܬܠܗܘܢ ܗܘܝܐ ܗܘ ܫܘܠܐ، ܠܐ ܡܨܢ ܐܢܐ دفاع ܥܒܕ ܡܢܗ. ܐܝܢܐ ܩܐ رافدين ܬܪܣܐ ܕܐܘܐ ܚܒܪܐ. ܒܘܝܢܐ ܕܓܒܐ ܕܒܝܬ ܢܗܪܝܢ ܚܙܐ ܠܘܟܘܢ ܫܡܥ ܠܘܟܘܢ ܐܡܪܐ ܝܠܗ ܐܚܢܝ ܠܝܬ ܠܢ ܡܠܬ ܓܘ سليمانية. ܪܒܐ ܚܒܪܐ ܡܦܫܡܢܐ ܝܠܗ ܩܕ ܫܡܥܢ ܚܕ ܓܒܐ ܐܬܘܪܝܐ. ܐܚܢܝ 500 ܟܠܦܬܐ ܓܘ سليمانية ܐܝܬܠܢ. 500 ܟܠܦܬܐ، ܐܘܝܘܐ، 140 ܟܠܦܬܐ ܐܨܠܝܐ ܬܡܐ، ܐܝܢܐ ܐܢܐ ܫܢ̈ܐ ܐܚܪ̈ܝܐ، ܐܪܒܥܐ ܚܡܫܐ ܫܢ̈ܐ ܐܚܪ̈ܝܐ، ܐܝܟܐ ܐܝܬ ܗܘܐ ܚܕ ܒܪܘܢܐ سليمانية ܩܕ ܥܪܝܩܐ ܗܘܐ ܕܪܐ سليمانية ܕܝܗ، ܝܢ ܚܕܟܡܐ ܒܢܘܢ̈ܐ ܡܨܠܝܐ ܕܒܓܕܕ، ܐܢܫ̈ܐ ܕܡܨܠܘܝܐ ܕܒܓܕܕ ܘܐܚܪ̈ܢܐ ܫܪܟܐ ܕܝܪܢ ܬܡܐ، ܫܘܬܐܣܢ ܬܡܐ، ܗܕܝܐ ܐܝܬܠܗܘܢ حق ܕvote. ܡܢ ܩܕܡ ܓܘܒܝܐ ܐܝ ܥܕܢܐ ܕܗܘ ܦܪܡܐ ܗܘܐ ܠܗ، ܦܪܡ ܠܗܘܢ ܗܘ ܓܘܢܩܐ ܕܝܢ ܐܬܘܪܝܐ ܟܠܕܝܐ، ܡܝܩܪܐ ܓܡܝܠ ܐܠܗܐ ܡܢܚ ܠܗ، ܐܝ ܥܕܢܐ ܕܩܛܠ ܠܗܘܢ، ܗܝܟ ܚܕ ܡܢܗ ܠܐ ܚܫ ܠܗ ܒܘܩܪܗ ܡܢܝ ܝܠܗ ܗܘ ܡܝ ܝܠܗ. ܐܚܟܝ ܝܘܢܕܡ ܟܢܐ ܡܢ ܚܕ group ܡܢܗ، ܡܢ candidate ܕܝܢ ܐܘܕܪ ܡܪܒܝܢ ܗܪܡܘܬܐ ܘܟܘܫܢܓܩ ܘܫܪܟܐ ܕܚܒܪ̈ܘܬܝ. ܐܚܟܝ ܐܚܢܢ ܚܫ ܡܛܝ ܠܢ سليمانية، ܡܛܝ ܠܢ ܗܘܪ ܕܗܝ ܒܪܬܗ ܝܬܘܡܬܐ ܒܢܘܫܗ ܦܝܫܬܐ ܓܘ ܒܝܬܐ. ܘܫܒܘܩ ܡܢ ܕܐܢܝ ܩܕ ܡܢ ܟܗܢܐ ܕܡܬܐ ܘܡܢ speech ܕܝܢ، ܒܥܝܢ ܬܢܢ ܐܝ ܥܕܢܐ ܒܝܢ ܐܢܝ ܡܬܒܝ ܩܝܘܡܐ ܩܐ council ܐܘ province council، ܚܝܫܐ ܢܩܝܬܐ ܝܠܕ̈ܐ ܙܘܥܝ̈ܐ ܕܝܢ ܒܥܝ ܩܢܝ ܠܗܘܢ ܩܕ ܬܝܡܘܢ ܠܐܟܐ، ܠܐ ܝܠܗ ܒܝܕܥܝܐ ܩܕ ܙܘܥܝ̈ܐ ܝܢܐ. ܐܝܬܐ ܚܒܪܐ ܠܝܬ ܠܗܘܢ ܡܢ ܬܡܐ، ܐܝ ܚܪܬܐ ܕܘܓܠܐ ܝܢܐ ܦܚܠܬܐ ܚܒܪܐ ܐܡܝܪܐ ܩܕ 800 vote ܫܩܝܠܚ، ܠܐ، ܠܐ ܝܗܘܐ 800، ܝܗܘܐ ܒܘܫ ܚܕܟܐ ܡܢ 500 vote، ܐܝܬܠܢ 500 ܟܠܦܬܐ. ܚܪܬܐ ܠܝܬ ܗܘܐ ܚܕ center ܝܢ، ܬܢܚ ܠܗ، poll، ܬܢܚ ܠܗ ܓܘܒܝܐ، ܩܕ ܗܘܚ ܫܩܝܠܐ ܬܡܐ 100 ܩܠܐ. ܟܠ poll ܝܗܘܐ ܬܪܝ ܝܢ ܬܠܬܐ ܝܢ ܚܡܫܐ، ܗܪ ܐܝܟ ܕܝܗܘܐ ܐܘܡܬܐ ܒܘܪܒܙܬܐ ܓܘ ܡܕܝܢܬܐ. ܦܐ ܐܢܐ ܚܒܪ̈ܢܐ ܒܛܝܠܐ ܝܢܐ، ܐܝܢܐ ܕܗܘ ܓܒܐ ܐܚܪܢܐ، ܩܕ ܐܝ ܡܝܩܪܬܐ ܩܕ ܝܗܘܐ ܡܢܝܢܗ ܐܪܒܥܐ ܕܝܘܚ ܗܘܐ ܓܘ ܒܘܝܢܐ ܟܬܝܒܐ ܫܡܗ. ܓܘ ܚܕ poll ܐܝ ܫܩܠܬܐ ܗܘܐ 196، KDP ܫܩܝܠܐ ܗܘܐ 160. ܝܥܢܝ ܒܘܫ ܙܘܕܐ، because telegraph ܚܝܫܐ ܗܘܐ ܩܐ ܟܠܗ regions، ܩܐ ܟܠܗ ܕܘܟܢ̈ܐ ܒܝܕܥܝܐ ܝܘܚ ܗܘܐ right away. ܠܐ ܝܗܘܐ ܒܝܕܥܝܐ ܡܢܝ ܡܢܢ ܝܠܗ 125، ܡܢܝ 126 ܫܒܒ̈ܢ ܩܘܪ̈ܕܝܐ. ܐܡܪܐ ܐܬܝܬܐ ܝܠܗ telegraph ܩܬܢ ܩܕ ܝܗܒܚ ܩܬܘܟܘܢ. ܚܪܬܐ ܒܩܘܪܢܐ ܠܝܣܬܐ ܕܝܘܟܘܢ ܟܡܐ ܝܠܗ، ܒܝܕܥܝܐ ܝܘܚ ܩܕ ܠܐ ܝܘܚ ܐܚܢܢ. ܒܥܝܢ ܬܢܢ ܕܚܝܫܐ ܝܢܐ telegraphs ܡܢ ܦܩܘܕܝܬ̈ܐ ܕܓܝܣܐ ܕܝܗ، ܩܐ ܟܠܗ ܕܐܢܐ battalions ܕܝܗ ܩܕ ܝܗܒܝ ܬܡܐ، ܐܝܬ ܡܓܕ ܫܩܝܠܐ ܝܢܐ ܩܘܪܒܐ 3000 ܩܠܐ ܓܘ ܚܕ region، ܓܘ ܚܕ province، ܡܢ ܩܠܐ ܕܚܝܠܘ̈ܬܐ ܕKDP ܬܢܐ، ܕKRG. ܐܝܢܐ ܙܘܥܐ ܡܠܘܡ ܝܠܗ ܩܕ ܕܘܪܐ ܟܠܗ ܓܘ CD ܡܨܐ ܐܢܫܐ ܓܫܩ ܠܗܘܢ ܟܠܗ. ܐܢ 400 ܟܡܐ ܩܠܐ، ܩܘܪܒܐ ܕ500 ܩܐ ܫܩܝܠܚ ܒܣܠܝܡܢܝܐ، ܐܝܬܠܢ 500 ܟܠܦܬ ܬܡܐ. ܐܝܢܐ ܐܢܝ ܠܝܬ ܗܘܐ ܠܗܘܢ ܚܝܠܐ ܫܒܒܢ PUK، ܩܐ ܓܢܝܗܝ ܡܪܡܝ ܗܘܘ ܦܪܝܣܬܐ ܓܘ ܡܝ̈ܐ ܩܕ ܝܗܒܝ ܗܘܘ ܩܬܢ. ܪܒܝ، ܕܪܚ ܒܢܘܢ̈ܐ ܕܢܗܪܝܢ ܒܐܡܪܐ ܝܢܐ ܐܚܢܢ ܝܘܚ ܙܘܥܐ، ܘܕܡܢ ܝܠܗ ܙܘܥܝܐ، ܘܗܪ ܒܬ ܡܝܬܚ ܐܝܟ ܙܘܥܝ̈ܐ. ܟܠܝܬܘܟ ܡܘܕܝ ܝܠܗ؟ ܬܪܝ ܙܘܥ̈ܐ ܦܝܫܐ ܝܢܐ ܝܢ، ܐܝܟ ܕܦܘܪܡܝ ܠܝ ܩܕ ܪܒܐ ܡܢܝܗܝ ܦܝܫܐ ܝܢܐ ܦܘܠܛܐ؟ ܩܕܡܝܬܐ، ܦܚܠܬܐ ܒܬܢܐ ܚܒܪܐ. ܐܢ ܕܐܝܬ ܗܘܐ ܠܗܘܢ ܐܣܘܪܐ ܒܩܛܪܐ 2006 ܘ2007 ܕܝܗܘܐ ܬܡܐ ܓܘ ܐܡܪܝܟܐ ܦܠܫܐ ܣܦܝܩܐ، ܐܢܝ ܗܘ ܝܘܡܐ ܡܢ ܙܘܥܐ ܦܪܝܩܐ ܝܢܐ. ܓܘ speech ܕܝܝ 2009 ܐܡܝܪܘܢ، ܘܚܘܪܕܝ ܥܕܢܐ ܐܬܝܢ ܩܐ campaign ܐܡܝܪܘܢ، ܗܘ ܕܦܠܛ ܡܢ ܫܒܝܠܐ ܕܙܘܥܐ ܠܐ ܝܠܗ ܙܘܥܝܐ. ܫܒܝܠܐ، ܐܝܬ ܠܗ ܫܒܝܠܐ، ܠܐ ܓܪܓ ܦܠܛ ܡܢܗ. ܕܬܪܝ، ܒܠܟܐ ܕܐܢ ܚܡܫܐ ܦܪ̈ܨܘܦܐ ܠܐ ܝܗܘܐ ܪܒܐ ܦܠܝܛܐ ܡܢ ܫܒܝܠܐ، ܐܝܢܐ ܐܝܬ ܠܗܘܢ ܚܕܟܡܐ ܬܘܪܩܠܐ ܝܢ ܬܢܚ ܠܗ ܐܣܘܪ̈ܐ ܩܕ ܚܪܬܐ ܡܘܒܝܢܐ، ܐܝܢܝ ܝܠܗ ܦܠܛܐ ܡܢ ܫܒܝܠܐ ܡܢ ܪܝܙܐ. ܕܬܢܐ ܐܢܐ ܝܘܢ ܙܘܥܝܐ ܘܒܬ ܡܝܬܢ ܙܘܥܝܐ، ܠܐ ܝܠܗ ܡܠܝܢܬܐ ܡܘܚܐ ܝܢ emotions ܝܢ feelings ܕܝܗ ܡܘ ܐܡܪܐ ܝܢܐ، عواطف ܕܝܗ ܡܘ ܐܡܪܐ ܝܢܐ. ܐܢܢܩܝܬܐ ܝܠܗ ܓܪܓ ܗܘܐ ܫܠܝܡܐ ܠܪܝܙܐ ܓܘܝܐ ܕܙܘܥܐ. ܘܕܠܐ ܫܠܡ ܪܝܙܐ ܓܘܝܐ ܕܙܘܥܐ، ܗܘ ܠܐ ܝܠܗ ܙܘܥܐ. ܗܕܝܐ ܒܥܝܢ ܬܢܢ، ܝܥܢܝ، ܗܕܝܐ ܟܠ ܐܘܡܬܢ ܒܠܟܐ ܕܦܠܓܐ ܙܘܕܐ ܬܢܝ ܙܘܥܢ ܡܢ ܙܘܥܢ. ܐܝܢܐ ܝܠܗ ܠܐ ܝܠܗ ܡܠܝܢܬܐ، ܠܐ ܝܠܗ ܙܘܥܐ، ܥܕܢܐ ܕܠܐ ܫܪܬܐ ܕܗܕܡܝܘܬܐ ܠܐ ܦܝܫܝ ܒܝܗ، ܥܕܢܐ ܬܢܚ ܠܗ ܗܘ اشتراكات ܠܐ ܝܗܒܠ ܠܗܘܢ، ܥܕܢܐ ܓܡܥܝܬܐ ܠܐ ܐܬܐ ܠܗ، ܐܚܪܢܐ ܐܢܬ ܗܘܐ ܠܘܟ 1 ܡܠܝܘܢ ܙܘܥܝ̈ܐ، ܝܥܢܝ ܚܕ ܒܨܠܐ. ܣܒܒ ܐܘܐ ܠܐ ܒܬ ܐܬܐ ܓܡܥܝܬܐ ܠܐ ܒܝܗܒܐ اشتراكات ܕܝܗ، ܠܐ ܒܫܠܡ ܠܦܩܘܕܘܬܐ، ܠܐ ܒܫܠܡ ܠܠܘܡܕܐ، ܠܐ ܠܦܘܣܩܢ̈ܐ، ܐܡ ܙܘܥܝܐ ܝܠܗ ܗܘܐ. ܙܘܥܝܐ ܠܐ ܝܠܗ ܐܚܟܝ ܒܦܘܡܐ ܬܪܝ ܚܒܪ̈ܐ ܬܢܝ ܠܗܘܢ ܚܕ ܐܢܫܐ، ܐܠܐ ܒܫܠܡܬܐ ܠܫܒܝܠܐ ܩܕܡܝܬܐ، ܚܪܬܐ ܠܦܘܠܝܛܝܩܐ ܘܫܪܬܐ ܕܗܕܡܝܘܬܐ ܘܠܪܝܙܐ ܓܘܝܐ ܕܙܘܥܐ، ܗܝ ܥܕܢܐ ܙܘܥܝܐ ܝܠܗ. ܗܕܝܐ ܒܠܟܐ ܕܐܚܢܢ ܠܐ ܝܘܚ ܓܘܝܓܐ ܩܢܘܢܐܝܬ ܕܪܩܘܒܠ ܕܚܕ ܐܢܫܐ ܬܢܝ ܠܗ ܗܘ ܚܒܪܐ. ܐܝܢܐ ܐܢ ܠܙܡ ܗܘܝܐ ܚܕ ܝܘܡܐ ܦܝܫܚ مجبور، ܝܢ ܕܐܪ ܒܫܠܡ ܠܟܠ ܡܢܕܝ ܕܝܠܗ ܗܘܝܐ، ܦܐܫ معالجة ܥܒܝܕܐ، treat ܗܘܝܐ، ܒܫܠܡ ܪܫܡܝܘܬܐ ܘlegitimacy ܕܙܘܥܐ، ܝܢ ܠܐ ܒܠܟܐ ܕܚܫܒܘܢܝ ܩܢܘܢܝܐ ܙܐ ܫܪܝ ܒܝܢܬܢ. ܐܝܐ ܝܠܗ ܐܚܟܝ ܬܢܚ ܠܗ ܥܠܕܝܬܐ ܕܒܪܩܘܒܠ ܡܐ ܝܠܗ، ܩܕ ܥܠܕܬ ܠܗ، ܩܕ ܬܢܚ ܒܝܕܥܝܐ ܝܠܗ ܙܘܥܐ ܐܝܬ ܠܗ credibility، ܩܕ ܗܝ credibility ܘܡܦܠܚ ܠܗ، ܐܝܢܐ ܗܘ ܠܝܬ ܠܗ ܗܩܘܬܐ ܒܝܗ. ܪܒܐ ܨܦܝܝ، ܪܒܐ ܨܦܝܝ، ܪܒܝ. ܪܒܝ، ܓܘ ܗܡܙܡܝܬܘܟ ܝܢ تصريحات ܒܐܡܪܐ ܝܘܬ ܩܕ ܬܠܬܐ ܬܪܩܠܝܬ̈ܐ ܝܢܐ ܓܘ ܩܢܘܢܐ ܕܓܒܝܬ̈ܐ. ܐܢܝ ܬܠܬܐ ܬܪܩܠܝܬ̈ܐ ܡܘܕܝ ܝܢܐ؟ ܩܕܡܝܬܐ، ܟܡܐ ܕܓܘܪܒܐ ܝܘܚ ܡܢ United Nations ܚܕ، ܩܕ ܐܝܢ ܐܝܬ ܠܗ ܪܒܐ role ܚܝܠܢܐ ܓܘ ܩܢܘܢܐ، ܡܬܚ ܠܗܘܢ ܩܢܘܢܐ، expertise ܓܘ election ܕܘܢܝܐ، ܐܢܝ ܗܡܫܐ ܟܐ ܗܘܝ ܠܗܘܢ role ܟܠ ܕܘܢܝܐ. ܦܪܝܫܐܝܬ ܐܘܐ ܐܡܪܚ ܠܗ third world، ܝܥܢܝ عالم الثالث، ܐܦܪܝܩܐ، ܐܣܝܐ، ܐܢܝ ܫܘܦܢ̈ܐ، ܠܐ ܝܢܐ ܩܒܘܠܐ ܩܕ ܒܢܘܢ̈ܐ ܕܐܘܡܬܢ ܐܚܟܝ ܐܙܠܝ ܠܐܢܝ صندوق ܕܓܘܒܝ̈ܐ، ܓܒܝ ܡܐ ܝܢܐ ܩܝܘܡܐ ܕܐܘܡܬܗ. ܡܚܙܘܝܐ ܝܢܐ ܐܝܟ ܕܝܠܗ racist ܐܝ ܚܕܐ. ܬܪܝ، ܐܘܪܚܐ ܕܩܢܘܢܐ ܦܠܝܬܐ ܕܨܢܕܘܩܐ ܙܐ ܝܠܗ ܟܬܪܐ. ܐܝܢ ܙܐ ܝܠܗ ܓܘ، ܬܢܚ ܠܗ، ܒܠܟܐ ܓܘ ܝܠܗ process ܗܕܝܐ ܓܘ ܦܪܠܡܢ، ܝܠܗ ܚܕ ܟܬܪܐ ܓܘܪܐ ܒܝܢܬܢ ܠܐܟܐ. ܬܠܬܐ، ܐܝܟ ܐܘܡܬܢ ܠܐ ܝܠܗ ܫܩܠܬܐ ܠܦܘܬ ܒܪܢܫܘܬܗ، ܟܡܐ ܡܢܝܢܐ ܐܝܬ ܠܗ ܐܘܡܬܢ ܫܩܠܬܐ، ܬܢܚ ܠܗ seats ܓܘ ܦܪܠܡܢ ܕܥܝܪܩ ܩܕܡܝܬܐ. ܐܝܬ ܐܢܝ ܟܬܪܐ ܝܢܐ ܗܡܫܐ ܐܘܡܬܐ ܪܒܬܐ، ܝܢ ܓܒܐ ܓܘܪܐ، ܓܪܘܒܐ ܝܠܗ ܓܢܘ ܠܗ ܐܘܐ seat ܡܢܢ. ܝܢ ܡܬܒ ܚܕ ܐܢܫܐ ܫܠܡܢܐ ܠܦܘܠܝܛܝܩܐ ܕܝܗ. ܐܝܬ ܗܪ ܐܝܟ ܕܗܘܐ ܠܗ ܓܘ ܠܝܣܬܐ ܕܟܘ ܐܢܫܐ ܕܓܒܐ، ܩܕ ܗܕܡܐ ܕܓܒܐ ܕܝܡܘܩܪܛܝܐ ܕܟܘܪܕܣܬܢ ܬܡܐ، ܒܥܝܚ ܠܐ ܒܥܝܚ ܡܘܬܒ ܠܗܘܢ ܕܝܗ ܥܠܢ، ܩܕ ܗܘܐ ܚܕ ܡܢ، ܬܢܚ ܠܗ ܩܝܘܡܐ ܕܐܘܡܬܢ. ܐܝܢܐ ܠܐ ܝܘܢ ܒܝܕܥܝܐ ܐܘܢ ܒܬ ܢܛܪ ܗܘܢܝܐ ܕܐܘܡܬܢ ܝܢ ܢܛܪ ܗܘܢܝܐ ܕKRG مثلا، ܕܫܒܒܢ. ܐܝܐ ܐܢܝ ܟܬܪܐ ܝܢܐ ܓܘ ܩܢܘܢܐ، ܩܕ ܐܢܝ ܝܢܐ ܗܘܝܐ ܣܒܒ ܩܕ ܗܘ ܨܒܝܢܐ ܚܐܪܐ ܕܐܘܡܬܢ ܠܐ ܝܠܗ ܦܝܫܐ ܐܚܪܢܐ. ܪܒܝ، ܒܚܫܒܬ ܚܕ ܝܘܡܐ ܒܬ ܐܬܐ ܩܕ ܩܝܘܡܢ ܓܘ ܦܪܠܡܢ ܕܥܝܪܩ ܗܘܝ ܒܫܡܐ ܐܬܘܪܝܐ؟ ܕܘܙܘܬܐ ܡܐܝܟ ܟܝܢܐ ܦܘܠܝܛܝܩܝܐ ܐܕܝܘܡ ܙܐ ܙܘܥܐ ܒܝܕܥܝܐ ܦܝܫܐ ܝܠܗ ܕܪܝܐ ܒܕܗܘ ܫܡܐ. ܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܐܝܬ ܠܗ ܐܝܐ list، رافدين ܝܠܗ، ܒܫܡܐ ܕܐܘܡܬܢ ܝܠܗ، ܘܦܝܫܬܐ ܝܠܗ ܩܒܠܬܐ ܬܚܠܘܦܘܬܐ ܩܕ ܐܝܐ list ܝܠܗ majority، ܩܕ ܐܝܢ ܝܠܗ ܒܘܫ ܙܘܕܐ ܦܝܫܬܐ ܫܩܝܠܐ deal ܡܢ ܕܐܝܢ ܝܠܗ. ܩܡܘ؟ ܣܒܒ ܝܘܚ majority ܠܐܟܐ ܓܘ ܓܡܥܝܬ̈ܐ، ܓܘ ܦܘܣܩܢ̈ܐ، ܓܘ ܬܚܠܘܦܘܬܐ ܩܐ ܡܫܕܪ̈ܘܝܬܐ، ܟܠ ܚܕ ܡܢܕܝ. ܐܝܢܐ ܐܚܟܝ ܒܫܡܐ ܕܐܬܘܪܝܐ، ܐܝܟ ܫܪܪܐ ܝܠܗ ܐܚܢܢ ܐܘܡܬܢ ܐܝܬ ܠܗ ܐܢܐ ܫܡܢ̈ܐ، ܐܝܢܐ ܐܢܐ ܫܡܢ̈ܐ ܝܢܐ ܓܘ ܕܐܗܐ ܐܘܡܬܐ، ܝܘܚ ܟܠܕܝ̈ܐ، ܝܘܚ ܐܬܘܪ̈ܝܐ، ܝܘܚ ܣܘܪ̈ܝܢܝܐ، ܐܝ ܣܘܪ̈ܝܝܐ، ܐܝܬܐ ܐܗܐ ܫܬܪܐ ܠܐ ܓܪܓ ܒܠܓܚ ܒܝܗ، ܣܒܒ ܕܫܡܢ ܕܐܘܡܬܢ ܡܒܠܓ ܠܢ ܒܕܐܗܐ. ܠܐ ܐܚܢܢ ܓܪܓ ܒܠܓܚ ܦܠܚܚ ܠܕܐܢܝ ܕܝܘܚ ܣܘܙܓܪܐ ܥܠܝܗܝ، ܩܕ ܝܢܐ ܠܥܠ ܡܢ 90 ܓܘ 100 ܗܠ 95 ܓܘ 100. ܠܐ ܒܠܓܚ ܒ5 ܓܘ 100، ܐܝܟ ܕܥܒܝܕ ܠܗܘܢ ܚܕܟܡܐ ܦܪ̈ܨܘܦܐ ܓܘ ܐܘܡܬܢ ܟܐ ܬܢܢ ܠܗܘܢ super Chaldean ܝܢ super Assyrian، ܐܝܢܐ ܚܪܬܐ ܨܘܪ̈ܝܬܐ ܩܐ ܐܘܕܠܐ ܘܦܠܫ̈ܐ ܣܦܝܩ̈ܐ ܡܒܠܓܝ ܠܢ، ܘܕܫܡܢ ܐܝܟ ܕܐܢܝ ܩܡ ܚܕ ܡܬܙܠ ܡܝܐ ܘܐܘܢ ܫܘܠܗ ܡܪܚܛ ܠܗ ܘܐܚܢܢ ܐܝܟ ܒܠܝܓܐ ܦܠܫܐ ܡܘܕܠܐ. ܐܝܬܐ ܐܝܐ ܒܠܟܐ ܫܩܠܐ ܚܕ ܥܕܢܐ ܩܕ ܗܘ ܫܘܝܐ ܬܢܚ ܠܗ ܡܪܕܘܬܢ ܐܘܡܬܢܝܬܐ ܗܘܐ ܚܕܟܡܐ ܒܘܫ ܠܥܠ، ܝܕܥܚ ܠܗ ܬܫܥܝܬܢ، ܝܕܥܚ ܠܗ ܡܢܝ ܝܘܚ، ܒܢܘܢ̈ܐ ܕܡܢܝ ܝܘܚ، ܝܕܥܚ ܠܗ ܡܘܕܝ ܝܠܗ ܩܢܝܬܐ ܕܐܘܡܬܢ، ܣܙܓܪܚ ܠܚܕ ܡܢܕܝ، ܗܘ ܡܢܕܝ ܒܬ ܗܘܐ 100 ܩܐ 100 ܦܝܫܐ ܩܒܝܠܐ، ܘܚܫܒܢ ܐܢܐ ܫܪܪܐ ܕܬܫܥܝܬܐ ܠܐ ܦܝܫܐ ܡܘܟܣܬܐ، ܐܝܟ ܕܝܗܘܐ ܐܡܝܪܐ شاعر ܕܝܢ، ܐܢ ܐܢܫ̈ܐ ܫܬܩܝ ܟܐܦ̈ܐ ܒܬ ܡܩܘܚܝ. ܐܝܬܐ ܬܫܥܝܬܐ ܕܐܬܘܪ ܘܒܒܠ ܗܝܟ ܚܕ ܠܐ ܡܨܐ ܡܟܣ ܠܗ. ܪܒܝ، ܒܥܘܬܘܟ ܩܐ ܒܢܝ̈ ܐܘܡܬܢ. ܒܥܘܬܝ ܚܘܒܐ ܘܐܝܩܪܐ ܐܝܬ ܠܝ ܩܐ ܒܢܝ̈ ܐܘܡܬܝ ܘܛܥܢܬܐ ܕܡܢܬܐ ܪܒܬܐ ܐܝܬ ܠܝ ܡܢ ܟܠ ܚܕ ܣܢܕ ܠܗ ܩܐ list ܕرافدين، ܟܠܝ ܠܗ ܓܘ ܕܐܗܐ challenge ܬܢܐ، ܘܟܠܝ ܠܗ ܓܘ ܕܐܗܐ challenge ܩܕ ܡܒܝܢܐ ܟܡܐ ܕܗܘ pressure ܐܝܬ ܗܘܐ، ܐܢ ܡܠܝܘܢ ܕܘܠܪ̈ܐ ܐܝܬ ܗܘܐ، media ܐܝܬ ܗܘܐ، ܐܝܢܐ ܡܢܕܪܫ ܗܪ ܒܢܝ̈ ܐܘܡܬܝ ܩܝܪܬܐ ܗܕܟ ܗܘܐ ܠܗ ܣܒܒ ܩܕ list ܕرافدين ܩܕ ܝܗܘܐ ܨܒܝܢܐ ܚܐܪܐ ܕܐܘܡܬܐ ܗܘܐ ܠܗ ܓܘ ܙܟܘܬܐ ܘܓܠܒܢܬܐ ܠܝܣܬܐ ܩܕܡܝܬܐ. ܕܬܪܝ ܗܠܒܬ، ܐܦܢ ܕܝܠܗ ܟܠܡܬܢ ܥܣܩܐ ܠܐܟܐ، ܗܝܟ ܥܕܢܐ ܣܒܪܐ ܠܐ ܦܐܫ ܩܛܝܥܐ ܡܢ ܝܣܘܪܐ، ܡܢ bridging ܬܢܢܐ. ܝܥܢܝ ܓܫܪܢܐ ܒܝܠ ܓܠܘܬܐ ܒܝܠ ܐܬܪܐ، ܗܡܫܐ ܓܘ ܫܩܠܐ ܝܗܒܠܬܐ. ܒܠܟܐ ܝܠܗ، ܐܦܢ ܕܝܠܗ ܥܣܩܐ ܟܠܡܬܐ ܕܓܠܘܬܐ، ܐܝܢܐ ܒܛܠܒܢ ܒܢܝ̈ ܐܘܡܬܝ ܐܘܦܢ ܕܝܢܐ ܓܘ ܐܝܩܘ، ܙܒܢܬܐ ܕܒܬܘ̈ܬܐ ܫܠܚܬܐ ܕܘܪ̈ܝܕܐ ܡܢ ܐܬܪܐ، ܝܠܗ ܦܪܩܬܐ ܟܘܟܐ ܕܐܘܡܬܢ ܓܘ ܐܬܪܐ. ܬܟܠܐ ܚܕ ܥܕܢܐ ܐܚܪܬܐ ܣܦܪܝ، ܗܝ ܥܕܢܐ ܕܒܝܬܝܗܝ ܐܢ ܝܠܗ 400,000 ܐܕܝܘܡ ܒܬ ܦܐܫ 800,000 ܕܘܠܪ̈ܐ. ܐܢ ܝܠܗ ܒܝܬܝܗܝ 200,000 ܒܬ ܦܐܫ 400,000، 500,000 ܓܘ ܡܬܚܐ ܕܫܢܬܐ ܬܪܝ ܫܢ̈ܐ. ܝܥܢܝ ܠܐܗܐ ܚܠܛܐ ܠܐ ܥܒܕܝ ܠܗ. ܝܥܢܝ ܗܪ ܗܘܝ ܠܗܘܢ ܚܕ ܣܒܪܐ ܩܕ ܚܕ ܝܘܡܐ ܐܬܪܐ ܒܬ ܫܠܐ ܘܗܪ ܒܬ ܫܠܐ. ܗܪ ܗܕܟܐ ܙܐ ܓܘ ܫܩܠܐ ܝܗܒܠܬܐ ܗܘܚ ܗܡܫܐ ܡܘܕܠܐ ܠܩܢܝܬܐ ܕܐܘܡܬܢ، ܘܛܥܢܢ ܡܢܬܐ ܡܢܘܟܘܢ ܓܘ ܕܐܗܐ ܦܪܣ ܚܙܘܐ، ܩܕ ܗܘܝܬܘܢ ܚܕ ܡܨܥܐ ܩܐ ܫܩܠܐ ܝܗܒܠܬܐ ܒܢܝ̈ ܐܘܡܬܢ ܡܢ ܓܠܘܬܐ ܠܐܬܪܐ، ܡܢ ܐܬܪܐ ܠܓܠܘܬܐ. ܚܝܐ ܓܢܘܟܘܢ، ܒܣܝܡܐ ܪܒܐ ܩܐ ܕܐܗܐ ܦܪܣܬ. ܪܒܝ، ܚܕܐ ܓܗܐ ܐܚܪܬܐ ܒܪܘܟܚ ܐܠܗ ܡܕܐ ܒܫܡܝ ܘܒܫܡܐ ܕܥܒܘܕ̈ܐ ܕܦܪܣ ܚܙܘܐ. ܒܚܝܠܐ ܕܐܠܗܐ ܗܘܝܬܘܢ ܡܢܬܝܢ̈ܐ ܘܗܘܝܬ ܒܣܝܡܐ ܪܒܐ ܩܐ ܥܕܢܘܟ. ܒܣܝܡܐ ܦܘܫ ܒܫܝܢܐ. ܒܣܝܡܐ ܪܒܐ، ܒܣܝܡܐ ܟܠܘܟܘܢ، ܒܣܝܡܐ. ܒܣܝܡܐ. ܚܙܝܢ̈ܐ ܡܘܚܒ̈ܐ، ܐܝܟ ܕܚܙܐ ܠܘܟܘܢ ܐܗܐ ܬܦܩܬܐ ܝܗܘܐ ܡܢ ܡܝܩܪܐ ܝܘܢܕܡ ܟܢܐ، ܢܛܪ ܪܙܐ ܕܙܘܥܐ ܘܩܝܘܡܐ ܕܐܘܡܬܢ ܓܘ ܦܪܠܡܢ ܕܥܝܪܩ. ܒܚܝܠܐ ܕܐܠܗܐ ܗܘܐ ܡܨܘܝܐ ܚܝܠܘܟܘܢ، ܘܒܚܝܠܐ ܕܐܠܗܐ ܒܬ ܗܘܝ ܠܢ ܬܦܩܝܬ̈ܐ ܐܚܪ̈ܢܐ ܡܢ ܟܠܝܗܝ ܒܢܝ̈ ܐܘܡܬܢ ܓܘ ܐܬܪܐ. ܦܘܫܘܢ ܒܫܠܡܐ.